ນີ້ຄືສັດຈະ, ນີ້ຄືຄວາມຈິງຂອງຊີວິດ. ຜູ້ເປັນພໍ່ເປັນແມ່ ໄດ້ຈັດງານສົບໃຫ້ລູກ, ໄດ້ເຮັດບຸນແຈກເຂົ້າ, ເຮັດບຸນອຸທິດສົ່ງໃຫ້ລູກ. ເຮົາຈະເຫັນຫຼາຍໆມຸມ ຄວາມບໍ່ທ່ຽງແທ້ແນ່ນອນຂອງສັງຂານຮ່າງກາຍ, ບໍ່ຮູ້ວ່າຊິຕາຍມື້ໃດ, ບໍ່ໄດ້ຕາຍຕາມຄິວ. ພໍ່ແມ່ເກີດກ່ອນ, ແທນທີ່ຊິໄປກ່ອນ, ແຕ່ວ່ານັ້ນ ມັນກໍບໍ່ເປັນໄປຄືເຮົາຄິດ. ເວົ້າຢູ່ປະຈຳປະຈຳວ່າ ຊີວິດເປັນຂອງຢືມ. ໂຍມກໍລອງທຳຄວາມເຂົ້າໃຈຕາມເດ້. ຊີວິດເຮົາທຸກຄົນນີ້ເປັນຂອງຢືມມາຈາກທຳມະຊາດ. ຄວາມຈິງເປັນຈັ່ງຊັ້ນ. ຢືມມາຈາກດິນ, ຈາກນ້ຳ, ຈາກລົມ, ຈາກໄຟ. ດິນຄືສ່ວນທີ່ເຂັ້ມແຂງ, ຂົ້ນແຂງ. ເຮົາກິນເຂົ້າ, ກິນນ້ຳ, ກິນໝາກໄມ້ຕ່າງໆ, ຂະໜົມນົມເນີຍ ກໍປ່ຽນສະພາບ. ສ່ວນທີ່ເປັນທາດດິນ ກໍກາຍໄປເປັນຜົມ, ຂົນ, ເລັບ, ຟັນ, ໜັງ, ເນື້ອ, ເອັນ, ກະດູກ, ຕັບ, ໄຕ, ໄສ້, ພຸງ. ນ້ຳທີ່ເຮົາກືນກິນລົງໄປ, ນ້ຳສະອາດ, ນ້ຳສົ້ມ, ນ້ຳຫວານ, ອີ່ຫຍັງກໍແລ້ວແຕ່, ຜ່ານລຳຄໍລົງໄປປັບ, ເຂົາກໍຊິປ່ຽນສະພາບໄປເປັນນ້ຳເລືອດ, ນ້ຳເຫຼືອງ, ນ້ຳໜອງ, ນ້ຳດີ, ນ້ຳສະເຫຼດ, ນ້ຳລາຍ. ນີ້ຄືຢືມຈາກທຳມະຊາດ. ນ້ຳຕໍ່ນ້ຳ, ລົມຕໍ່ລົມ, ໄຟຕໍ່ໄຟ, ດິນຕໍ່ດິນ. ມື້ນີ້ເຮົາກໍສືບຕໍ່ຈັກວ່າຈັກຮອບ. ລົມຫາຍໃຈເຂົ້າຫາຍໃຈອອກ, ນີ້ຄືເອົາດິນໄປຕໍ່ດິນ. ໄຟທີ່ຍັງຮ່າງກາຍໃຫ້ອົບອຸ່ນ, ເຜົາອາຫານໃຫ້ຍ່ອຍ, ເຮັດຮ່າງກາຍໃຫ້ຊຸດໂຊມ, ເຂົາກໍທຳໜ້າທີ່ຂອງເຂົາຈັ່ງຊີ້. ໄຟກໍສືບຕໍ່ກັນໄປເລື້ອຍໆ, ລົມກໍສືບຕໍ່ກັນໄປເລື້ອຍໆ. ຖ້າສ່ວນໃດສ່ວນໜຶ່ງເຂົາຢຸດການທຳງານ, ຊີວິດກໍຈົບ. ພຽງແຄ່ຕິດຂັດ ທາດດິນ, ທາດນ້ຳ, ທາດລົມ, ທາດໄຟ ອັນໃດອັນໜຶ່ງ, ພຽງແຕ່ເຂົາຕິດຂັດ, ຂັດຂ້ອງເລັກນ້ອຍ, ເຮົາກໍປ່ວຍ. ເຫັນບໍ່? ເຮົາກໍເກີດເຈັບປ່ວຍຂຶ້ນມາທັນທີ. ຈັ່ງຊັ້ນຊີວິດເປັນຂອງບໍ່ຢັ້ງຢືນ, ຄວາມຕາຍເປັນຂອງຢັ້ງຢືນ, ຊີວິດເປັນຂອງບໍ່ທ່ຽງ, ຄວາມຕາຍເປັນຂອງທ່ຽງ. ແຕ່ອາດຕະມາມາເຫັນຍາດໂຍມໄດ້ຕັ້ງອົກຕັ້ງໃຈ, ສ່ວນໜຶ່ງກໍດີໃຈນຳ. ຄັນຊິວ່າເສຍໃຈ ກໍແມ່ນຢູ່ໃນສ່ວນທີ່ຕ້ອງຈາກກັນໄປໂດຍບໍ່ມີມື້ກັບມາ. ແຕ່ວ່າໃນສ່ວນດີໃຈ ກໍຄືເຫັນພີ່ເຫັນນ້ອງ, ເຫັນຍາດເຫັນໂຍມ ເຂົ້າໃຈໃນເງື່ອນໄຂຂອງຊີວິດ ວ່າມັນເກີດມາແລ້ວ ມັນເອົາຄວາມເຈັບມານຳ, ເອົາຄວາມເຖົ້າຄວາມແກ່ມານຳ, ເອົາຄວາມພລັດພາກ, ເອົາຄວາມຜິດຫວັງມານຳ, ແລ້ວສຸດທ້າຍກໍເອົາຄວາມຕາຍມາພ້ອມ. ໃນເມື່ອຍາດໂຍມເຂົ້າໃຈຈັ່ງຊີ້ ເຮົາກໍບໍ່ປະໝາດ. ເຜົາປັບ ເກັບດູກ ເກັບອັດຖິ, ເຮົາກໍຖືໂອກາດທຳບຸນອຸທິດເລີຍ. ເວົ້າໃນໃຈອາດຕະມາກໍສະໜັບສະໜູນ. ຈິງໆ ການທຳບຸນອຸທິດເລີຍນັ້ນ ເປັນການສົ່ງຢ່າງເລັວ, ໃຫ້ໄດ້ໃຊ້ໄດ້ສອຍ. ຈິງໆ ມັນກໍບໍ່ຕ້ອງລົງທຶນລົງແຮງ ໃຊ້ເງິນໃຊ້ທອງອີ່ຫຍັງຫຼາຍຫຼວງ. ແລ້ວກໍບໍ່ແມ່ນເຮັດເທື່ອນີ້ກໍແລ້ວ, ໂຍມສາມາດເຮັດໄດ້ຊຸມື້. ນີ້ເວົ້າເຖິງການເຮັດບຸນເດ້. ຄັນເຮົາບໍ່ເຂົ້າໃຈ ເພິ່ນກໍເຮັດຖືກຂອງເພິ່ນຢູ່ ປູ່ຍ່າຕາຍາຍ, ແຕ່ວ່າບາງເທື່ອມັນໂດນໂພດ. ອັນນີ້ເຮົາເວົ້າແບບຕາບໍ່ເຫັນ, ແຕ່ເວົ້າໂດຍເຫດຜົນຄຳສອນຂອງສາສະໜາ. ຖ້າສົມມຸດວ່າຜູ້ທີ່ຕາຍຈາກໂລກນີ້ ໄປຕົກທຸກໄດ້ຍາກລຳບາກລຳບົນ, ລໍຄອຍກອງບຸນກອງກຸສົນຈາກຍາດຜູ້ຢູ່ເບື້ອງຫຼັງ, ເຮົາກໍວ່າແຕ່ບໍ່ພ້ອມ, ບໍ່ພ້ອມ, ບໍ່ທັນມີເງິນ, ບໍ່ທັນພ້ອມ, ຖ້າປີໜ້າກ່ອນ, ຖ້າປີຮືກ່ອນ. ເປັນຈັ່ງໃດ? ເພາະເຮົາບໍ່ແນ່ໃຈວ່າຜູ້ຈາກໄປນັ້ນໄປໃສ. ບຸນກໍມີ, ບາບກໍມີ. ເພິ່ນກໍຄືເຮົາ, ເຮົາກໍຄືເພິ່ນ, ໂຍມກໍຄືອາດຕະມາ, ອາດຕະມາກໍຄືໂຍມ. ບໍ່ຕ່າງກັນເດ້. ບາບບຸນເກີດຈາກຄວາມຄິດ, ເກີດຈາກຄຳເວົ້າ, ເກີດຈາກການກະທຳທີ່ເຖິງພ້ອມດ້ວຍເຈດຕະນາ. ບາງເທື່ອກໍດີ, ບາງເທື່ອກໍຮ້າຍ, ບາງເທື່ອກໍຜິດ, ບາງເທື່ອກໍຖືກ. ເຮົາບໍ່ສາມາດຊິຢັບຢັ້ງຕົນເອງໄດ້. ໃນຄາວທີ່ໃຈດີດ່າກໍບໍ່ຄຽດ. ເຄີຍເປັນບໍ່ໂຍມ? ໃນຄາວທີ່ເຮົາໃຈດີ ໃຜຊິດ່າກໍບໍ່ຄຽດ, ຊິຕີກໍບໍ່ຄຽດ. ແຕ່ຄາວທີ່ຫງຸດຫງິດຫົນຫວຍ ຍິ້ມໃສ່ດີໆ ເຮົາກໍຫງຸດຫງິດ. ເຂົາເວົ້ານຳດີໆ ກໍຫາເຂົາເວົ້າໃສ່, ຫາວ່າເຂົາເຍາະເຍີ້ຍ. ນັ້ນຄືຈິດເສົ້າໝອງ, ຈິດບໍ່ເປັນປົກກະຕິ. ຈັ່ງຊັ້ນຊີວິດມັນຈຶ່ງມີຜິດມີຖືກ, ມີບຸນມີບາບ, ມີດີແລະບໍ່ດີ. ໃນເມື່ອຈາກໄປ ເຮົາກໍບໍ່ແນ່ໃຈວ່າຜູ້ຈາກໄປນີ້ໄປໃສ. ຄັນບໍ່ທັນເຖິງຄວາມເປັນພະອະລິຍະເຈົ້າຊັ້ນໂສດາບັນຂຶ້ນໄປ, ນະລົກກໍມີສິດ, ເປດກໍມີສິດ, ອະສຸລະກາຍກໍມີສິດ, ສັດເດຍລະສານກໍມີສິດ, ມະນຸດກໍມີສິດ, ເທວະດາມີສິດ, ພົມມີສິດ. ຈັ່ງຊັ້ນ ຖ້າເຮົາລໍຄອຍໄປເປັນເດືອນເປັນປີ ຫຼືຫຼາຍປີ, ຖ້າເກີດຍາດບຸກຄົນອັນເປັນທີ່ຮັກ ທີ່ຈາກໄປ ໄປຕົກທຸກໄດ້ຍາກໃນພົບໃດພູມໃດກໍແລ້ວແຕ່, ລໍຄອຍບຸນກຸສົນທີ່ຜູ້ຢູ່ເບື້ອງຫຼັງ ຊິເປັນພໍ່ແມ່ພີ່ນ້ອງ ສາມີພັນລະຍາ ລູກເຕົ້າເຫຼົ່າຫຼານສົ່ງໄປໃຫ້, ບໍ່ເຮັດບໍ່ສົ່ງລະ ຊິເປັນແນວໃດ? ທຸກແລ້ວກໍທຸກອີກ, ທໍລະມານແລ້ວກໍທໍລະມານອີກ. ແຕ່ຄັນເຮົາສົ່ງບຸນປັບ, ຄັນຕົກທຸກໄດ້ຍາກລຳບາກລຳບົນ, ເຮັດບຸນຖືກ ເຮັດບຸນແມ່ນຕາມຄຳສອນພະພຸດທະເຈົ້າ, ຜົນບຸນນັ້ນກໍສົ່ງທັນທີ, ຊ່ອຍເຫຼືອທັນທີ. ຄັນດີຢູ່ແລ້ວ, ມີຄວາມສຸກຢູ່ແລ້ວ, ກໍຍ່ອມໄດ້ຮັບຫຼາຍຍິ່ງຂຶ້ນ, ສຳບາຍຍິ່ງຂຶ້ນ, ມີຄວາມສຸກຍິ່ງຂຶ້ນ. ກໍປຽບກໍຄືຄົນເຮົານີ້ລະ ຈາກບ້ານ ບາງເທື່ອບໍ່ໄດ້ຕັ້ງຕົວ, ບໍ່ໄດ້ຕັ້ງໃຈ, ຄິດວ່າແຕ່ຊິໄປທາງໜ້າມັນຊິດີ, ທຸກປັບ, ຈາກບ້ານໄປ ໄປຕົກໝ່ອງທຸກຍາກລຳບາກ, ງານກໍໜັກ, ຂອງກິນກໍບໍ່ມີ, ນ້ຳກໍຍາກ, ເຂົ້າກໍຍາກ, ບ່ອນຫຼັບບ່ອນນອນ, ເສື່ອຜືນໝອນໃບ ຮົກໆເຫ່ຍໆ ບໍ່ສະອາດ, ອາກາດບໍ່ຖ່າຍເທ, ເປັນແນວໃດ? ຍາດພີ່ນ້ອງກໍບໍ່ມີເງິນຝາກ, ສົ່ງໄປຊ່ອຍກໍບໍ່ມີ, ນັ້ນກໍຄືທຸກຕໍ່ໄປ. ແຕ່ຄັນຖ້າບຸນເຈົ້າຂອງກໍເຮັດໄວ້ພໍສົມຄວນ, ສ້າງໄວ້ທຳໄວ້, ຈາກໂລກນີ້ໄປປັບ ກໍຄືໄປສູ່ທີ່ດີ, ໄປຕ່າງບ້ານຕ່າງເຮືອນ, ບ່ອນຢູ່ກໍດີ, ບ່ອນນອນກໍດີ, ບ່ອນກິນກໍດີ, ອາຫານການກິນບໍ່ອຶດບໍ່ຢາກ, ຢູ່ໃນສະຖານທີ່ທີ່ສະດວກສະບາຍ. ໜຳຊ້ຳພີ່ນ້ອງກໍຝາກເງິນໄປໃຫ້, ສົ່ງເງິນໄປໃຫ້, ກິນບໍ່ໄຫວ ໃຊ້ບໍ່ໝົດ. ນີ້ຄືເຫດຜົນ ບອກຍາດໂຍມທັງຫຼາຍໄວ້, ບໍ່ຕ້ອງເຊື່ອທັນທີ, ແຕ່ເຮົາພິຈາລະນາ. ເຮັດໂລດ. ກໍບໍ່ແມ່ນວ່າຊິຕ້ອງເຮັດບຸນແຈກເຂົ້າແບບຍິ່ງໃຫຍ່ເດ້. ເຮົາຕັກບາດ ອັນນີ້ກໍອຸທິດຄືກັນເດ້. ສົມມຸດວ່າຄືມື້ອື່ນນີ້ ມື້ແລງ ຄືຕອນນີ້ບໍ່ມີຫຍັງ ນິມົນຄູບາອາຈານເພິ່ນມາສວດມົນປົກກະຕິ ຮອດມື້ເຊົ້າກໍທຳບຸນຕັກບາດ ແລ້ວກໍອຸທິດບຸນກຸສົນໄປເຖິງ ອັນນີ້ກໍສ່ຳແຈກເຂົ້າ. ໃສ່ບາດໜ້າບ້ານໜ້າເຮືອນ ອັນນີ້ກໍສ່ຳແຈກເຂົ້າ. ໄປຈັງຫັນໄປເພນ ອັນນີ້ກໍສ່ຳແຈກເຂົ້າ. ອາດຕະມາເວົ້າຍືດຍາວຊື່ໆ ແຕ່ວ່າຄັນໂຍມເຮັດ ໂຍມຕັ້ງໃຈ ຍາມແລງກິນເຂົ້າແລງແລ້ວ ກ່ອນຫຼັບກ່ອນນອນ ຜູ້ເປັນລູກເປັນຫຼານເດ້ ຜູ້ເປັນສາມີເດ້ ກ່ອນຫຼັບກ່ອນນອນ ໄຫວ້ພະ ໄຫວ້ພະອະລະຫັງສຳມາສະວາກຂາໂຕ ສຸປະຕິປັນໂນນີ້ລະ. ຄັນທຳວັດໄດ້ກໍທຳ ຄັນທຳບໍ່ໄດ້ກໍເອົາສ່ຳນີ້. ຈາກນັ້ນກໍຕັ້ງນະໂມສາມຈົບ ສວດອິຕິປິໂສໄດ້ກໍດີ ຄັນສວດບໍ່ໄດ້ກໍສ່ຳຕັ້ງນະໂມສາມຈົບ ແລ້ວກໍນັ່ງສະມາທິ. ຕັ້ງໃຈນັ່ງສະມາທິ ຄືເຮົາເຮັດຢູ່ຕອນນີ້ ສະຫງົບຈິດສະຫງົບໃຈ ຍືດກາຍຕົງ ດຳລົງສະຕິໃຫ້ໝັ້ນສະເພາະໜ້າ ຫາຍໃຈເຂົ້າຮູ້ ຫາຍໃຈອອກຮູ້ ຊິໃຊ້ພຸດໂທກໍໄດ້ ຍຸບໜໍພອງໜໍກໍໄດ້ ຄືບໍ່ຕ້ອງໃຊ້ຫຍັງ ບໍ່ຕ້ອງວ່າອັນໃດ ບໍ່ຕ້ອງຄິດອັນໃດ ມີສະຕິຮູ້ພຽງແຄ່ລົມເຂົ້າລົມອອກ. ລົມຫາຍໃຈເຂົ້າ ມັນກະທົບທີ່ປາຍຈະມູກ ຜູ້ບາງຄົນກະທົບທີ່ລິມຝີປາກ ຜູ້ບາງຄົນລົມຊັດເຈນທີ່ຊານດັງ. ລົມເຂົ້າມັນຊິເຢັນຈັກໜ່ອຍ ລົມອອກມັນຊິອຸ່ນຈັກໜ່ອຍ ເຮົາກໍຮູ້ຢູ່ສ່ຳນັ້ນ. ຫຼັບຕາເບົາໆ ເຮັດໃຈສຳບາຍໆ ຫາຍໃຈເຂົ້າຮູ້ ຫາຍໃຈອອກຮູ້ ໄດ້ 5 ນາທີ 10 ນາທີ ຄັນຍິ່ງຫຼາຍເທົ່າໃດແຮ່ງແຕ່ດີ ໄດ້ຈັກ 30 ນາທີ ໂຍມລອງເບິ່ງເດ້. ມັນເປັນບຸນຍອດບຸນທີ່ເວົ້ານີ້. ຄັນເຮົາຊິເຮັດບຸນແຈກເຂົ້າຕາມທຳນຽມ ຕາມປະເພນີຮີດຄອງທີ່ບ້ານເມືອງເພິ່ນພາເຮັດ ລ້ຽງເຫຼົ້າລ້ຽງຢາ ຂ້າໝູຂ້າງົວ ຈ້າງໜັງຈ້າງໝໍລຳ ໝົດເປັນ 400,000 500,000 ເວົ້າຊື່ໆ ໝົດເງິນເປັນ 400,000 500,000 ແບບວ່າມາລ້ຽງໜັງ ຈ້າງໜັງຈ້າງໝໍລຳ ລ້ຽງເຫຼົ້າລ້ຽງຢາ ໝົດເປັນ 400,000 500,000 ບໍ່ໄດ້ບຸນຫຼາຍສ່ຳນັ່ງສະມາທິ 5 ນາທີສ່ຳດອກແມ່ອອກ. ດ້ວຍເຫດຜົນຂອງທຳ ຄວາມເປັນຈິງທີ່ອົງສົມເດັດພະບໍລົມສາສະດາສຳມາສຳພຸດທະເຈົ້າສອນໄວ້ ໝົດເງິນ 400,000 500,000 ຫຼືໝົດເປັນລ້ານ ບໍ່ໄດ້ບຸນຫຼາຍສ່ຳນັ່ງສະມາທິ 5 ນາທີເດ້. ໜຶ່ງ ບຸນເກີດກັບເຮົາ. ໂຍມເຮັດບຸນເຮັດຫຍັງກໍຕາມ ຊິເຮັດບຸນອຸທິດໃຫ້ໂຍມແມ່ອອກທອງໃບມື້ນີ້ຄືກັນ. ບຸນນັ້ນຕ້ອງເກີດກັບໂຍມກ່ອນ, ເກີດຂຶ້ນກັບຈິດກັບໃຈ, ກາຍເປັນສົມບັດຂອງໂຍມທຸກຄົນສາກ່ອນ, ແລ້ວກໍຈັ່ງອຸທິດໄປເຖິງ. ບຸນບໍ່ມີໂຕ, ແຕ່ມັນກໍມີອານຸພາບ. ບາບບໍ່ມີໂຕ, ແຕ່ກໍມີຄຸນນະພາບ, ມີອານຸພາບ. ບຸນສົ່ງເສີມໃຫ້ເກີດຄວາມສຸກ, ເກີດຄວາມສະດວກສະບາຍ, ເກີດຄວາມຈະເລີນຮຸ່ງເຮືອງ ໃນຊາດນີ້, ໃນຊາດໜ້າ, ໄດ້ສົມຫວັງດັ່ງໃຈ. ອັນນັ້ນຍ້ອນບຸນ. ບາບຕາມເຜົາຜານເຜົາລົນໃຫ້ເກີດຄວາມທຸກຄວາມເດືອດຮ້ອນ. ຄວາມທຸກຄວາມເດືອດຮ້ອນໃນບ້ານໃນເຮືອນໃນຊີວິດໃນຄອບຄົວ ເຮັດໃຫ້ເກີດຄວາມຜິດຫວັງນັ້ນ ໃຫ້ໂຍມເຂົ້າໃຈວ່າຜົນຂອງບາບທັງໝົດ. ແຕ່ສິ່ງເຮັດໃຫ້ເກີດຄວາມສຸກ, ເກີດຄວາມສຳບາຍອົກສຳບາຍໃຈ, ລູກດີ ຜົວດີ ເມຍດີ, ຂ້າທາດບໍລິວານຄົນລອບຂ້າງ ເປັນຄົນດີ ມີສິນມີທຳ, ໄວ້ເນື້ອເຊື່ອໃຈ, ສຸຂະພາບແຂງແຮງ, ອາຍຸໝັ້ນຂວັນຍືນ, ບຸນທັງໝົດ. ເຮົາຊິເຮັດບຸນອຸທິດໃຫ້ຍາດໃຫ້ຜູ້ໃດກໍແລ້ວແຕ່, ບຸນຕ້ອງເກີດກັບຈິດກັບໃຈເຮົາກ່ອນ. ຄືກັນກັບເຮົາຊິເອົາຂະໜົມ ເອົາເງິນເອົາທອງ ເສື້ອຜ້າໜ້າແພ ເຄື່ອງໃຊ້ໄມ້ສອຍ ຫຍິບຍື່ນໃຫ້ຄົນທີ່ເຮົາຢາກໃຫ້ ຊິເປັນໃຜກໍຕາມ ທີ່ເຮົາຢາກໃຫ້ເພິ່ນ ເຮົາກໍຕ້ອງມີຂອງສິ່ງນັ້ນໃນມື ເປັນກຳມະສິດເດັດຂາດຂອງເຮົາ. ຈະເອົາຂະໜົມໃຫ້ ເອົາເງິນໃຫ້ ເອົາໝາກໄມ້ໃຫ້ ພໍ່ແມ່ພີ່ນ້ອງລູກເຕົ້າເຫຼົ່າຫຼານ ເຮົາຕ້ອງມີຂະໜົມ ມີເງິນ ມີທອງ ມີໝາກໄມ້ ເປັນສົມບັດສ່ວນຕົວ ເປັນກຳມະສິດຂອງເຮົາໂດຍເດັດຂາດ ຈັ່ງຊິສາມາດຫຍິບຍື່ນໃຫ້ລູກໃຫ້ຫຼານ ໃຫ້ພໍ່ແມ່ພີ່ນ້ອງ ບຸກຄົນທີ່ຮັກ ຈັ່ງຊິໄດ້ບຸນຄືກັນ. ຕ່າງກັນກັບແກ້ວແຫວນເງິນທອງບັກໄມ້ບັກໄຫຼຈັກໜ່ອຍ ຄືແກ້ວແຫວນເງິນທອງບັກໄມ້ບັກໄຫຼນັ້ນ ເຮົາໃຫ້ແລ້ວມັນໝົດ ໃຫ້ແລ້ວມັນໝົດ ແຕ່ວ່າບຸນນີ້ ແຮ່ງໃຫ້ແຮ່ງໄດ້ ແຮ່ງໃຫ້ແຮ່ງຫຼາຍ ແລ້ວກໍບໍ່ຈຳເປັນຈະຕ້ອງຫຍຸ້ງຍາກອີ່ຫຍັງຫຼາຍ. ເປັນຫຍັງຈັ່ງເວົ້າຫຼາຍແທ້ບຸນນີ້? ເພາະວ່າບຸນມັນເປັນທີ່ເພິ່ງ. ພະພຸດທະອົງເພິ່ນບອກວ່າ ປຸນຍານິ ປະລະໂລກັດສະມິງ ປະຕິດຖາ ໂຫນຕິ ປານິນັງ. ເພາະເຫດວ່າບຸນນັ້ນເປັນທີ່ເພິ່ງຂອງສັດທັງຫຼາຍ ໃນໂລກນີ້ ໃນໂລກໜ້າ ພ້ອມທັງໂລກຕໍ່ໆໄປ. ຊີ້ແຈງອີກນິດໜຶ່ງ ບຸນເປັນຊື່ຂອງຄວາມສຸກ ຄວາມດີ ຄວາມງາມ ຄວາມໂລ່ງໂປ່ງເບົາ ຄວາມສຳບາຍອົກສຳບາຍໃຈ ກໍເກີດຈາກການຄິດພູດທຳໃນສິ່ງທີ່ຖືກຕ້ອງ. ໂຍມເຄີຍສູ່ຄົນ ເຮົາຄິດຖືກຕ້ອງແລ້ວ ເວົ້າຖືກຕ້ອງ ເຮັດຖືກຕ້ອງ ສຳບາຍໃຈ ມີຄວາມສຸກ ມີຄວາມເອີບອີ່ມ. ເຮົາສຳບາຍໃຈແລ້ວ ຍິ່ງມັນເປັນປະໂຫຍດກັບໂຕເຮົາ ເປັນປະໂຫຍດກັບພໍ່ແມ່ພີ່ນ້ອງ ກັບຜົວກັບເມຍ ກັບລູກກັບຫຼານ ຍິ່ງເປັນປະໂຫຍດກັບຄົນຫຼາຍເທົ່າໃດ ເຮົາກໍຍິ່ງພູມໃຈເທົ່ານັ້ນ. ນັ້ນຄືບຸນຫຼາຍ. ເຫັນປັດຈຸບັນກໍຄືຄວາມສຸກໃຈ ຄວາມປາບປື້ມໃຈ ຄວາມຍິນດີ ຄວາມເອີບອີ່ມ. ຊາດໜ້າເດ ນຳໄປສູ່ສວງສະຫວັນ ນຳໄປສູ່ພົມ. ຄັນບຸນຫຼາຍເດ້ນີ້ ໃຊ້ບຸນກິນບຸນຢູ່ເທິງສະຫວັນເທິງພົມ ໂດນປານໃດ ນານປານໃດ ນັ້ນກໍຂຶ້ນຢູ່ກັບກຳລັງຂອງບຸນທີ່ສ້າງ. ໝົດເວລາ ໝົດເວລາຈາກສະຫວັນ ຫຼື ຈາກພົມ ກັບມາເກີດເປັນຄົນອີກ. ຄັນກຳລັງບຸນທີ່ເຮັດທີ່ທຳໄວ້ມັນຫຼາຍ ແມ່ນກັບມາເກີດເປັນຄົນອີກເທື່ອ ງາມ ໜ້າຕາດີ ຜິວພັນດີ ສວດຊົງດີ ສຸ້ມສຽງດີ ຖານະດີ ລ່ຳລວຍ ສະຕິປັນຍາດີ ໂລກໄພໄຂ້ເຈັບໜ້ອຍ ອາຍຸຍືນ ໄປໃສກໍມີຄົນຮັກ ມີຄົນນັບໜ້າຖືຕາ. ນີ້ກຳລັງບຸນເດ້. ແຕ່ຄັນຖ້າມັນຕົງກັນຂ້າມ ຄິດກໍຄິດຜິດ ເວົ້າກໍເວົ້າຜິດ ເຮັດຫຍັງກໍເຮັດຜິດ ເຮັດແລ້ວປັບ ກໍເປັນທຸກໃນປັດຈຸບັນ. ໂຍມກໍເຫັນຢູ່ ເວລາເຮົາເຮັດຜິດ ເວົ້າຜິດ ຜິດສິນ ຜິດທຳ ຜິດກົດໝາຍບ້ານເມືອງ ເດືອດຮ້ອນຕັ້ງແຕ່ເຮັດແລ້ວ. ຕອນເຮັດດ້ວຍອຳນາດຂອງກິເລດ ຍ້ອນຄວາມໂລບ ຍ້ອນຄວາມໂກດ ໂລບຢາກໄດ້ຂອງເຂົາ ຢາກລັກຂອງເຂົາ ຢາກຈີ້ຂອງເຂົາ ຢາກຍັກຍອກ ຢາກຄໍຣັບຊັນໂກງກິນ ເປັນຈັ່ງໃດ? ພໍແຕ່ເຮັດລົງໄປແລ້ວ ທຸກ. ເວົ້າດ້ວຍຄວາມໂກດ ເວົ້າດ້ວຍຄວາມອິດສາລິດສະຍາ ກະແທກແດກດັນ ໃສ່ຮອດພໍ່ຮອດແມ່ ບາງເທື່ອຮອດພະສົງອົງຄະເຈົ້າ. ເວົ້າພື້ນນິນທາ ເວົ້າແລ້ວສະໃຈ ໃນຂະນະທີ່ເວົ້າສະໃຈຫຼາຍ ເວົ້າແລ້ວຄິດວ່າ ໂອ້ຍ ມັນຊິບໍ່ບາບບໍ? ຄິດທີຫຼັງເປັນທຸກບາດນີ້ ໄໝ້ເຈົ້າຂອງ ເຜົາເຈົ້າຂອງ ເຫັນບໍ່? ໃນປັດຈຸບັນກໍເປັນທຸກຈັ່ງຊີ້ ເດືອດຮ້ອນຈັ່ງຊີ້. ຄັນມັນກວ້າງໄປເທົ່າໃດ ຄົນຮູ້ເທົ່າໃດ ເຂົາກໍເກີດຄວາມລັງກຽດ ເກີດຄວາມບໍ່ໄວ້ໃຈ ເກີດຄວາມບໍ່ນັບຖື ໄປໃສກໍບໍ່ໄດ້ຮັບການຕ້ອນຮັບ ພຽງແຄ່ເວົ້າບໍ່ຈິງ ເວົ້າບໍ່ແມ່ນເທົ່ານັ້ນ. ຂີ້ຕົວະ ເປັນຄົນບໍ່ຊື່ບໍ່ສັດ ເຂົາກໍບໍ່ໄວ້ວາງໃຈ. ສ່ຳນີ້ກໍເດືອດຮ້ອນແລ້ວເດ້ ປັດຈຸບັນເດ້ນີ້. ຄັນຈາກໂລກນີ້ລະ ຕາຍລົງໄປລະ ພຸ້ນ ລົງນະລົກພຸ້ນ ເປດພຸ້ນ ອະສຸລະກາຍພຸ້ນ ສັດເດຍລະສານພຸ້ນ. ໃຊ້ບາບໃຊ້ກຳໝົດແລ້ວ ມາເກີດເປັນຄົນ ມັນຕ້ອງມາເດ້ ມາແນ່ນອນເດ້. ມາເກີດເປັນຄົນ ເສດບາບຕາມມາ ຂີ້ຮ້າຍ ໜັກທີ່ສຸດ ພິການ ພິການແຕ່ເກີດ ແຂນລີບ ຂາລີບ ຫູໜວກ ຕາບອດ ແລ້ວແຕ່ຊິເປັນ. ລາງເທື່ອກໍສົມບູນຢູ່ ແຂ້ງຂາມືຕີນສົມບູນຄືເພິ່ນ ແຕ່ວ່າຂີ້ຮ້າຍ ຮູບຮ່າງບໍ່ງາມ. ບໍ່ມີຜູ້ໃດເຮັດໃຫ້ເດ້ນີ້. ພະເຈົ້າບໍ່ກ່ຽວ ພະພົມບໍ່ກ່ຽວ ເທວະບຸດເທວະດາທາງໃດບໍ່ກ່ຽວ ກຳລ້ວນໆ. ເພິ່ນຈັ່ງວ່າສັດໂລກເປັນໄປຕາມກຳ ກຳມຸນາວັດຕະຕິໂລໂກນີ້. ຂີ້ຮ້າຍພ້ອມ ໂງ່ພ້ອມ ປຶກພ້ອມ ໂລກໄພໄຂ້ເຈັບຫຼາຍ ໂຊອອດໆແອດໆ. ເປັນຈັ່ງໃດບາດ? ມັນບໍ່ແມ່ນຂີ້ຮ້າຍແຕ່ເຈົ້າຂອງເດ້ ຄັນກຳມັນຫຼາຍໆ ບາບມັນຫຼາຍໆນີ້ ເຈົ້າຂອງທຸກ ເຈົ້າຂອງໂງ່ ເຈົ້າຂອງຂີ້ຮ້າຍແລ້ວ ໄດ້ຜົວກໍຂີ້ຮ້າຍ ໄດ້ເມຍກໍຂີ້ຮ້າຍຕື່ມໄປອີກ ໄດ້ລູກໄດ້ເຕົ້າມາກໍຄືກັນ. ຂີ້ຮ້າຍແລ້ວບໍ່ພໍເດ້ ໂງ່ອີກ ສອນບໍ່ຟັງອີກ. ແນວດີແນວງາມນີ້ສອນບໍ່ຈື່ບໍ່ຈຳ ແຕ່ວ່າແນວຊົ່ວໆນີ້ບໍ່ບອກມັນຈັກເມັດ ຫາແຕ່ເລື່ອງໃຫ້ພໍ່ແມ່ເປັນທຸກ. ໂຍມເຫັນບໍ່? ຕຳບົນບົວຮຸ່ງນີ້ກໍຕາມ ຢູ່ໃສກໍຕາມ ຊອມເບິ່ງເດ້ ຢ່າເຊື່ອເດ້. ນັ້ນຄືບາບເດ້. ບໍ່ຢ້ານຊິເຮັດຈັ່ງໃດບາດນີ້? ໃຫ້ຜົນຕັ້ງແຕ່ປັດຈຸບັນຈົນຮອດຕາຍໄປແລ້ວ ໃຊ້ບາບໃຊ້ກຳແລ້ວ ກັບມາເກີດເປັນຄົນອີກເທື່ອ ມັນຍັງຕາມມາຢູ່. ບາບເປັນສິ່ງທີ່ຕ້ອງລະ ຕ້ອງວາງ ຕ້ອງຢ້ານເດ້ໂຍມ. ສິ່ງທີ່ໜ້າຢ້ານທີ່ສຸດ ເຮົາຊິວ່າຢ້ານງູ ແມ່ນຢູ່ ຢ້ານງູ ຢ້ານປີງ. ອາດຕະມານີ້ຜູ້ໜຶ່ງຢ້ານຫຼາຍ ຢ້ານປີງ ຢ້ານງູ ຢ້ານຂີ້ກ້ຽມ ຢ້ານກັບແກ້ ໜັກໆຢ້ານຜີ. ຜູ້ໃດບໍ່ຢ້ານແດ່ ຜີຫຼອກ? ຜູ້ໃດເຄີຍເຫັນບາດນີ້? ບໍ່ເຄີຍເຫັນ ແຕ່ວ່າກໍຢ້ານໝົດຊຸຄົນ. ອັນນີ້ກໍແນວໜຶ່ງເດ້ ຢ້ານຜີ ຢ້ານຕາຍ ຢ້ານທຸກ ແຕ່ວ່າຢ້ານບາບບໍ່ຢ້ານເວີຍ. ຜີມັນກໍບໍ່ເຄີຍເຫັນ ອາດຕະມາກໍບໍ່ເຄີຍເຫັນ ພໍ່ໃຫຍ່ແມ່ໃຫຍ່ຜູ້ 70 80 ກໍບໍ່ທັນເຄີຍເຫັນຜີ ແຕ່ວ່າຢ້ານ. ອັນບາບນີ້ມັນບໍ່ຢ້ານ ມັນພາທຸກພາຍາກ ບໍ່ມີຢູ່ບໍ່ມີກິນ ເຮັດໃຫ້ລຳບາກທຸກອົກທຸກໃຈ ອັນນັ້ນມັນບໍ່ພາກັນຢ້ານ. ຫວາຍ ຄັນຄິດໃຫ້ມັນຖືກ ຢ້ານບາບ. ພະພຸດທະເຈົ້າເພິ່ນສອນໃຫ້ຢ້ານບາບ ເພິ່ນຈັ່ງໃຫ້ລະບາບທັງປວງ ເຮັດບຸນກຸສົນໃຫ້ເຖິງພ້ອມ. ແຕ່ເຮັດບຸນແລ້ວມັນກໍບໍ່ທັນປອດໄພ ໄປສູ່ສະຫວັນມັນຍັງຕ້ອງກັບມາເກີດອີກ ໄປສູ່ພົມມັນຕ້ອງກັບມາເກີດອີກ. ເພິ່ນຈັ່ງໃຫ້ຊຳລະຈິດຊຳລະໃຈໃຫ້ສະອາດບໍລິສຸດ ສະຈິດຕະປະລິໂຍທະປະນັງ ການຊຳລະຈິດຂອງຕົນໃຫ້ຂາວລອບ ໃຫ້ມັນສະອາດບໍລິສຸດ. ຊິເດີນຈົງກົມກໍໄດ້ ຊິນັ່ງສະມາທິກໍໄດ້ ຫຼືແມ້ແຕ່ເຮັດໄຮ່ໄຖນາຢູ່ກາງທົ່ງກາງທ່າ ຄັນມີສະຕິລະລຶກຮູ້ໃນອາລົມປັດຈຸບັນ ຮູ້ໃນອາລົມພະກຳມະຖານ. ຄັນສົມມຸດວ່າເຮົາເບິ່ງລົມຫາຍໃຈນີ້ ເຮັດນາຢູ່ກໍເບິ່ງລົມໄດ້ ຍ່າງນຳກົ້ນງົວກົ້ນຄວາຍກໍເບິ່ງລົມຫາຍໃຈໄດ້ ເຂົ້າຫ້ອງນ້ຳຫ້ອງສ້ວມກໍເບິ່ງລົມຫາຍໃຈໄດ້ ແມ້ກະທັ່ງຍາມນອນ ໄຫວ້ພະແລ້ວ ນັ່ງສະມາທິແລ້ວ ບໍ່ໄຫວແລ້ວ ຢາກນອນ ນອນລົງ ກ່ອນມັນຊິຫຼັບກໍເບິ່ງລົມຫາຍໃຈໄດ້. ຄັນເຮົານອນລົງໄປ ຫາຍໃຈເຂົ້າຮູ້ ຫາຍໃຈອອກຮູ້ ຫຼັບຍາມໃດກໍຊ່າງ ເ ພິ່ນບອກວ່າຄັນເຮົານອນຫຼັບໄປກັບລົມຫາຍໃຈນີ້ ເທວະດາຮັກສາ ມີຜົນຫຼາຍເດ້ໂຍມ ເທວະດາຮັກສາ. ຄັນເຮົາເຈັບໄຂ້ໄດ້ປ່ວຍ ໂລກຢ່າງໜ້ອຍໆ ໂລກບໍ່ແຮງວ່າຊັ້ນເຖາະ ເຊົາ ໂລກທາງກາຍກໍເບົາບາງ ໂລກທາງຈິດທາງໃຈກໍເບົາບາງ ໜຳຊ້ຳກໍຍັງເປັນບຸນອີກ ເທວະດາຄຸ້ມຄອງຮັກສາ ບໍ່ໄຫຼຕາຍເດ້ ເພາະວ່າຕົວສະມາທິນີ້ ຄ່ອຍເຮັດ ຄ່ອຍສ້າງ ຄ່ອຍທຳ. ຈັ່ງຊັ້ນໂຍມເຮັດບຸນແຈກເຂົ້າ ອາດຕະມາຈັ່ງວ່າສະໜັບສະໜູນ. ເຮົາມີໂອກາດມື້ຕໍ່ໄປ ປີຕໍ່ໄປ ເຮົາຈະເຮັດຈັດເປັນການເປັນງານ ກໍຈັ່ງວ່າກັນອີກເທື່ອໜຶ່ງ. ເຮັດດູບໍ່ຜິດ ເຮັດບຸນນີ້ບໍ່ຜິດ. ພະພຸດທະເຈົ້າເພິ່ນບອກວ່າ ເຮັດດູໆ ເຮັດບ່ອຍໆ ໃຫ້ທຳຄວາມພໍໃຈໃນບຸນນັ້ນ ເພາະການສັ່ງສົມສະສົມເອົາໄວ້ເຊິ່ງບຸນ ນຳສຸກມາໃຫ້. ເຮັດດູບໍ່ຜິດບຸນ ແຕ່ວ່າບາບຢ່າເຮັດ ຢ່າເຮັດ ເພາະມັນທຸກ ມັນເດືອດຮ້ອນ. ຈັ່ງຊັ້ນເຮົາຕັ້ງໃຈພາພີ່ພານ້ອງເຮັດບຸນນີ້ ເຫັນລູກຫຼານເດັກເລັກເດັກນ້ອຍ ມາຮ່ວມຟັງເທດ ມານັ່ງຟັງທຳນຳພໍ່ໃຫຍ່ແມ່ໃຫຍ່ ອາດຕະມາວ່າມັນງາມ. ນີ້ຄືຄວາມງົດງາມຂອງຊາວພຸດ ໂຍມຈຳໄວ້ເດ້. ພາເຂົາມາ ຊວນເຂົາມາ ມື້ວັນເສົາວັນທິດ ຊວນເຂົາໄປວັດ ໄປໃສ່ບາດ ໄປຈັງຫັນ. ຜູ້ຊາຍກໍໃຫ້ຫັດປະເຄນພາເຂົ້າ. ເຮົາຊິໄດ້ລູກດີຫຼານດີ ອາໄສຜູ້ອື່ນບໍ່ໄດ້. ການສຶກສາທາງໂຮງລ່ຳໂຮງຮຽນ ບາງເທື່ອກໍລືມເລື່ອງເຫຼົ່ານີ້ ບາງໂຮງຮຽນເດ້. ແຕ່ລາງໝ່ອງເພິ່ນກໍຍັງດີຢູ່. ພໍ່ແມ່ປູ່ຕາຍ່າຍາຍເຮົານີ້ລະ ແມ່ປ້າພໍ່ລຸງ ອາດຕະມາເຊື່ອວ່າໂຍມທຸກຄົນຢາກໃຫ້ລູກດີຫຼານດີ ຢາກໃຫ້ເຂົາເປັນຄົນດີ ເພື່ອເຮົາຊິເພິ່ງເຂົາໄດ້ໃນມື້ຂ້າງໜ້າ. ເຮົາຊິເພິ່ງເຂົາຈັ່ງໃດ ຄັນບໍ່ໃຫ້ເຂົາເຂົ້າຫາວັດ ບໍ່ໃຫ້ເຂົາໃກ້ສິນໃກ້ທຳ ໃກ້ວັດໃກ້ວາ ໃກ້ພະສົງອົງຄະເຈົ້າ? ເຂົາບໍ່ມີຈິດໃຈທີ່ອ່ອນນ້ອມອ່ອນໂຍນ ບໍ່ຮູ້ຈັກບຸນຈັກບາບ ຊິດີໄດ້ຈັ່ງໃດ? ນີ້ດີໃຈຫຍັງວະ ເຮົາພາລູກພາຫຼານມານັ່ງຟັງທຳນີ້ ເຂົາຮູ້ຢູ່ເດ້ ເຂົາເຂົ້າໃຈໃນບາງເລື່ອງບາງຢ່າງຢູ່. ຢ່າງໜ້ອຍໆ ເຂົາກໍຮູ້ສຶກວ່າເຂົາເປັນບຸນ ເປັນສິລິ ເປັນມົງຄົນ. ເຫຼືອຢ່າງດຽວໂຍມ ເຫຼືອຢ່າງດຽວ ທີ່ຊິເຮັດໃຫ້ຊີວິດປັດຈຸບັນເຮົາມີຄວາມສຸກ ຊີວິດໃນອະນາຄົດມີຄວາມສຸກ ມີຄວາມຈະເລີນ ບ້ານເມືອງປັກກຸ່ມຊຸ່ມເຢັນ ຄືສາສະໜາ ຄືສາສະໜາ. ເລື່ອງກົດໝາຍນີ້ໂຍມເລິກ ຍັງເພິ່ງບໍ່ໄດ້ 100%. ຍິ່ງພວກນັກການເມືອງ ສສ ຕ່າງໆ ເຊົາເວົ້ານຳ ເຊົາເວົ້ານຳເລີຍ. ພວກນັ້ນເພິ່ງບໍ່ໄດ້ ເຂົາຫາປະໂຫຍດໃສ່ຕົວເຂົາຕ່າງຫາກ. ຮັກເຮົາຈິງໆບໍ່? ເປັນພີ່ເປັນນ້ອງເຮົາຈິງໆບໍ່? ບໍ່ມີດອກ. ຄັນເຂົາຮັກເຮົາຈິງໆນະ ຮັກບ້ານຮັກເມືອງຈິງໆ ເຂົາຕ້ອງເຮັດສະຫວັດດີການໃຫ້ເຮົາໄດ້ຫຼາຍ. ບໍ່ຕ້ອງເອົາຂອງມາແຈກດອກ. ບໍ່ຕ້ອງເອົາເງິນເອົາທອງ ເອົາເຂົ້າເອົາຂອງມາໃຫ້ເຮົາດອກ. ພຸ້ນ ເຂົ້າໄປສະພາພຸ້ນ ນຳຄວາມທຸກຄວາມເດືອດຮ້ອນເຮົາໄປເວົ້າເປັນເລື່ອງເປັນລາວ ຕໍ່ສູ້ເພື່ອໃຫ້ເກີດຄວາມໝັ້ນຄົງໃນການເປັນຢູ່ຂອງພີ່ນ້ອງປະຊາຊົນ. ແຕ່ນີ້ເຮົາບໍ່ເຫັນ ມີແຕ່ໄປຖຽງກັນ ຢູ່ຄົນລະມຸມກໍຖຽງຢ່າງດຽວ ມຸມນັ້ນເຮັດຖືກ ກູກໍຊິຖຽງ ເຮັດຜິດກໍຊິຖຽງ ເຮັດຖືກກໍຊິຖຽງ. ນັ້ນຄືເຂົາບໍ່ໄດ້ຫວັງປະໂຫຍດກັບເຮົາ. ແຕ່ສິ່ງທີ່ເຮົາເພິ່ງໄດ້ຄືສາສະໜາ ວັດວາອາຮາມ ຄູບາອາຈານ ຫຼວງປູ່ຫຼວງຕາ. ມື້ໃດຄູບາອາຈານບໍ່ຫວັງດີກັບເຮົາ ຍາມມື້ເຊົ້າ ໄຫວ້ພະທຳວັດສວດມົນກໍແຜ່ເມດຕາ ສັບເພສັດຕາ ສັດທັງຫຼາຍທີ່ເປັນເພື່ອນທຸກ ເກີດແກ່ເຈັບຕາຍ ແຜ່ເມດຕາແລ້ວກໍກວດນ້ຳ ອຸທິດບຸນກຸສົນ ບໍ່ມີທີ່ສຸດ ບໍ່ມີປະມານ. ຍາມເຊົ້າມາບິນທະບາດ ຄືແມ່ໂຍມຊິໄປວັດ ໄປຈັງຫັນ ໄປເພນ ໃຫ້ພອນເພິ່ນບໍ່ໄດ້ໃຫ້ຫຼິ້ນເດ້ ສັບພີຕິໂຍ ນັ້ນຄືເອົາຈິດເອົາໃຈ ເອົາຄວາມຫວັງດີປາດຖະໜາດີອຸທິດໃຫ້. ຍິ່ງໄດ້ຈະເລີນສະມາທິ ຈະເລີນພາວະນາ ຈິດສະຫງົບ ຈິດມີພະລັງ. ໂຍມຮູ້ເອງເດ້ນີ້ ໂຍມທຸກຄົນຮູ້ເອງນີ້. ນັ່ງຟັງອາດຕະມາເວົ້າມານີ້ມັນ 30 ນາທີແລ້ວ. ໂຍມຟັງອາດຕະມາເທດມາ 30 ນາທີ ຄົນທີ່ຕັ້ງໃຈນັ່ງສະມາທິຟັງແຕ່ແລກ ຊິຮູ້ສຶກວ່າຕອນນີ້ກາຍເບົາ ກາຍໂຍມເບົາ ໃຈໂຍມເບົາ ໃຈມັນສະຫງົບ ໃຈມັນມີກຳລັງ ໃຈໂຍມເລີ່ມມີຄວາມສຸກເລິກໆ. ເນຍ ພິສູດໄດ້ເດ້ ຄຳສອນພະພຸດທະເຈົ້າ ມັນບໍ່ໄດ້ລ້າສະໄໝອີ່ຫຍັງ ທັນສະໄໝ ລ້ຳສະໄໝໄປອີກລ້ານປີພຸ້ນ. ໂຍມເປັນພະຍານເດ້ ອາດຕະມາບໍ່ໄດ້ເວົ້າເອົາເອງເດ້. ທຸກຄົນທີ່ນັ່ງສະມາທິຟັງທຳ ນ້ອມຈິດນ້ອມໃຈລົງສູ່ກະແສທຳນີ້ ຕອນນີ້ກາຍເລີ່ມເບົາ ຈິດເລີ່ມເບົາ ຄວາມເອິບອີ່ມ ຮູ້ສຶກປຶ້ມໃຈໃນຕົນເອງ ມັນເກີດ. ນີ້ຄືບຸນເດ້. ອາດຕະມາຈັ່ງເວົ້າແຕ່ຕອນແລກ ໂອ້ຍ ຢ່າວ່າແຕ່ 500,000 ຕໍ່ໃຫ້ 100 ລ້ານ ເຮັດບຸນຕາມເຂົາວ່ານະ ບໍ່ມີເຫຼົ້າບໍ່ມີບຸນ ບໍ່ມີເຫຼົ້າບໍ່ເປັນບຸນ ບໍ່ຂ້າໝູຂ້າງົວບໍ່ເປັນບຸນ ບໍ່ມີໜັງບໍ່ມີໝໍລຳບໍ່ເປັນບຸນ. ພວກໝູ່ນັ້ນຕໍ່ໃຫ້ 100 ລ້ານ ສະພາບທີ່ຈິດໃຈເປັນສຸກສະຫງົບຮົ່ມເຢັນ ໝັ້ນໃຈ ໂຍມໝັ້ນໃຈເດ້. ແຕ່ຄັນເຮັດແບບນັ້ນ ເຮົາຊິມີອາລົມເຢັນແບບນີ້ບໍ່? ຊິມີຄວາມຮູ້ສຶກອົບອຸ່ນໃຈ ປາບປື້ມໃຈ ຍິນດີໃຈ ໝັ້ນໃຈວ່າຍາດຕາຍໄປແລ້ວຊິໄດ້ບຸນບໍ່? ບໍ່ມີດອກ. ນັ້ນເວົ້າຊື່ໆ ເຊື່ອຊື່ໆ ມີຄວາມເຊື່ອແລ້ວກໍຖູ ເອົາສີຂ້າງເຂົ້າຖູ ເພິ່ນວ່າ ຫຸນຮູ້ວ່າໄປຊື່ໆ. ເຮົາກໍລອງຫຼັບຕາເບິ່ງ ສີນຂໍ້ທີ 1 ມີບຸນຕ້ອງມີສີນ ມີກິນຕ້ອງມີທານ ຄຳໂບລານເພິ່ນວ່າ. ຂໍ້ທີ 1 ປານາຕິປາຕາ ເວລະມະນີ ເຈດຕະນາງົດເວັ້ນຈາກການທຳສັດທີ່ມີຊີວິດໃຫ້ຕົກລ່ວງ. ຜູ້ໃດກໍຮັກຊີວິດຄືກັນກັບເຮົາ. ມົດມັນກໍບໍ່ຢາກຕາຍ, ໜອນມັນກໍບໍ່ຢາກຕາຍ, ແມງໄມ້ມັນກໍບໍ່ຢາກຕາຍ. ບໍ່ວ່າແຕ່ຢາກຕາຍເລີຍ, ແມ້ແຕ່ເຈັບມັນກໍບໍ່ຢາກເຈັບ. ເຮົານີ້ ບໍ່ຫາແຕ່ເຂົາມາທິ່ມມາແທງດ້ວຍມີດດ້ວຍຫອກເດ້. ຕັ້ງແຕ່ໝໍສີດຢາ ເຮົາເຈັບເຮົາປ່ວຍ ຊິສີດຢາໃຫ້ເຮົາຫາຍເຈັບຫາຍປ່ວຍ, ບາງເທື່ອເຮົາກໍຢ້ານ ເຈັບປະສາເຂັມສີດຢາສ່ຳນັ້ນ. ແລ້ວເຂົາບໍ່ໄດ້ສີດໃຫ້ຕາຍ, ບໍ່ໄດ້ສີດໃຫ້ທຸກທໍລະມານອີ່ຫຍັງ, ສີດຢາເພື່ອຮັກສາໂລກເຈັບໄຂ້ໄດ້ປ່ວຍ ເພື່ອໃຫ້ເຮົາໄດ້ແຂງແຮງ, ເຮົາຍັງຢ້ານ. ນີ້ແຄ່ເຈັບເດ້ນີ້. ຊິນັບປະສາຫຍັງບາດນີ້? ເອົາຄ້ອນທຸບຫົວເຂົາ, ເອົາມີດປາດຄໍເຂົາ, ເອົາໃຈເຂົາມາໃສ່ໃຈເຮົາ, ທົບທວນຈັ່ງຊີ້ເຮົາກໍເຫັນ. ເຫັນບໍ່ລະ? ຂໍ້ທີ 1 ຂ້າແລ້ວ ມັນຊິໄດ້ບຸນມາແຕ່ໃສ? ບາບແລ້ວຫັ້ນ. ລ້ຽງເຫຼົ້າລ້ຽງຢາ ຂໍ້ທີ 5 ຂາດໄປອີກ. ຄັນຍິ່ງມີໜັງມີໝໍລຳມາ ອີ່ຫຍັງຊິຕາມມາ? ສີນຂໍ້ 3 ຫຼາຍໆຄົນອາດຊິຂາດ ຍ້ອນງານບຸນເຮົາ. ງານບຸນເຮົາຄິດເອົາເອງເນຍ. ມາເບິ່ງໜັງເຮົາ, ຜູ້ບ່າວຜູ້ສາວອາດຊິເສຍເນື້ອເສຍຕົວ ຍ້ອນເບິ່ງໜັງໂປ້, ຍ້ອນເບິ່ງໝໍລຳຊິງມັນເວົ້າລາມົກ. ແມ່ນບໍ່ແມ່ນ ແມ່ອອກພໍ່ອອກ ທົບທວນເອົາເອງ. ອະດີດໝູ່ເຈົ້າ ທົບທວນເອົາເບິ່ງ. ໜັງຂ້າໜັງແກງ ກິນເຫຼົ້າເມົາຢາແລ້ວຕີກັນຕື່ມບາດນີ້. ເມົາເຫຼົ້າແລ້ວເວົ້າເຂົ້າປ່າເຂົ້າດົງ ໂກຫົກພົກລົມ ໃສ່ຮ້າຍປ້າຍສີ ສິນຂໍ້ສີ່ເສຍອີກ. ໜຶ່ງແລ້ວ ສາມ ສີ່ ຫ້າ ເສຍ. ຂໍ້ທີສອງ ມາເບິ່ງໜັງເຮົາ ມາເບິ່ງໝໍລຳເຮົາ ກັບໄປລັກໄກ່ນຳທາງໄປຕົ້ມອີກຕ່າງຫາກ ໝົດອ້ອຍຊ້ອຍເລີຍ. ເຮົາເປັນຕົ້ນເຫດຂອງບາບເລີຍບາດນີ້. ແຕ່ຄັນເຮັດແນວນີ້ ອັນພວກມານັ່ງຟັງເທດນີ້ ເອົ້າ ຕັ້ງແຕ່ເດັກນ້ອຍຈົນຮອດຜູ້ເຖົ້ານີ້ ຜູ້ໃດຄິດຊິໄປຂ້າກົບແດ່ ຫຼົບໄປນີ້ ຜູ້ໃດຊິໄປຂ້າກຸ້ງແດ່ ແລ້ວ ບໍ່ມີ. ຄືຊິ ໂອ້ຍ ຫຼົບມື້ນີ້ລັກບັກນາວນຳທາງດອກເວີຍ ມີບໍ່? ແລ້ວ ຊິໄປຜິດຜົວຜິດເມຍເຂົາດອກ ຄິດກໍບໍ່ກ້າ. ເຮົາເຊື່ອໝັ້ນແລ້ວເດ້ ບາບມີບຸນມີ ຊາດໜ້າຊາດກ່ອນມີ ນະລົກສະຫວັນມີ. ເຮັດດີດີຈິງ ເຮັດຊົ່ວຊົ່ວຈິງ. ຜູ້ໃດເຮັດອັນໃດໄດ້ອັນນັ້ນ. ຫວ່ານພືດເຊັ່ນໃດ ໄດ້ຜົນເຊັ່ນນັ້ນ. ເຫັນບໍ່? ຊິໄປຜິດຜົວຜິດເມຍໃຜ ມັນຊິໄປກ້າຊັ້ນບໍ່? ຊິໄປເວົ້າຕົວະຄົນ ຊິໄປຍຸໃຫ້ຄົນຜິດກັນ ຊິໄປເວົ້າປາກພ້ອຍໆ ມັນຊິກ້າ? ບາບມັນຢູ່ນຳເຈົ້າຂອງນີ້. ເຮັດບາບກໍໄດ້ບາບ ເຮັດບຸນກໍໄດ້ບຸນ ມັນຢູ່ນຳເຈົ້າຂອງນີ້. ຊິໄປດື່ມເສບເຄື່ອງດອງຂອງເມົາ ເຮັດໃຫ້ເຈົ້າຂອງເສຍສຸຂະພາບກາຍ ເສຍສຸຂະພາບຈິດ ເສຍເງິນເສຍທອງ ເຮັດໃຫ້ຂາດຄວາມເຄົາລົບນັບຖື ເຮັດໃຫ້ເດັກນ້ອຍມັນດູໝິ່ນດູແຄນ. ເຮົາບໍ່ແມ່ນຄົນໂງ່ປານນັ້ນ. ເຫັນບໍ່? ເຮົາເຫັນສະພາບບຸນເດັ່ນໆຢູ່ຈັ່ງຊີ້ ມັນເປັນຕາພູມໃຈອະໂຍມ. ຄັນຊິເວົ້າເນາະ ຄັນບຸນໂຍມບໍ່ຫຼາຍນີ້ ໂຍມບໍ່ໄດ້ເກີດເປັນຄົນ ບໍ່ໄດ້ເປັນມະນຸດ. ຄັນບຸນບໍ່ຫຼາຍພໍ ບໍ່ໄດ້ເກີດເປັນຄົນໄທດອກໂຍມ. ບໍ່ໄດ້ເກີດໃນຜືນແຜ່ນດິນໄທ ບໍ່ໄດ້ເກີດໃຕ້ຮົ່ມໃບບຸນຂອງໃນຫຼວງເດ້. ບຸນບໍ່ຫຼາຍພໍ ບໍ່ໄດ້ນັບຖືພະພຸດທະສາສະໜາ. ນັບຖືພຸດທະສາສະໜາແລ້ວ ບຸນບໍ່ຫຼາຍພໍ ບໍ່ໄດ້ເກີດໃນບ້ານທີ່ມີວັດ ມີວາ ມີຄູບາອາຈານເອີ້ນເຂົ້າຫາສິນຫາທຳ. ບໍ່ມີກັນລະຍານະມິດ ບໍ່ມີພີ່ມີນ້ອງທີ່ຮັກສິນຮັກທຳນຳກັນ. ບ້ານໂນນຕຸນເຮົາກໍຊິບໍ່ໃຫຍ່ປານໃດ. ຈັກຫຼັງຄາ? 85. ຄັນເຮົາບໍ່ຮັກສິນຮັກທຳ ຄັນບຸນບໍ່ຫຼາຍ ເຮົາບໍ່ມາໂຮມກັນຫຼາຍປານນີ້. ຫຼາຍຄົນກໍອາດຊິລ້າຊິເມື່ອຍ ຕັ້ງແຕ່ໂຍມແມ່ອອກທອງໃບເພິ່ນຈາກໄປ ມາງານສົບ ມື້ນີ້ກໍໝົດມື້ ມື້ວານກໍໝົດມື້ ເອົາໄປເຜົາ ເຮັດວຽກເຮັດງານແດ່ ຍາມກາງຄືນມາກໍມາຟັງຄູບາອາຈານເພິ່ນສວດມົນ ມານັ່ງເປັນໝູ່ເປັນພວກກັນ ຍາມກາງເວັນກໍໄປເຮັດວຽກເຮັດງານ. ມື້ນີ້ມາໂຮມກັນໄດ້ປານນີ້ ຫໍ່ເຂົ້າໜົມເຂົ້າຕົ້ມ ຖາມວ່າມັນລ້າບໍ່ ເມື່ອຍບໍ່? ເມື່ອຍເດ້. ແຕ່ເຮົາກໍກັດແຂ້ວກັດຟັນມານັ່ງຟັງເທດ ມາຮ່ວມເອົາບຸນນຳກັນ ໃຫ້ທຸກຄົນເຂົ້າໃຈວ່າທຸກຄົນຄືເຈົ້າພາບ. ເຈົ້າພາບບໍ່ແມ່ນແຕ່ພໍ່ແມ່ກັບສາມີກັບລູກຫຼານເດ້. ທຸກຄົນຄືເຈົ້າພາບ, ອາດຕະມາກໍຄືເຈົ້າພາບຜູ້ໜຶ່ງ. ເຈົ້າພາບອັນໃດ? ເຮົາມາຮ່ວມບຸນສ້າງບຸນຮ່ວມກັນ. ພະພຸດທະເຈົ້າເພິ່ນບອກວ່າ ເຮົາທຸກຄົນນີ້ໂຍມ ເຄີຍຕົກນະລົກມາໝົດ, ເຄີຍເປັນເປດ ເປັນອະສຸລະກາຍ ເປັນສັດເດຍລະສານ ເປັນເທວະດາ ເປັນພົມ ເປັນມະນຸດ ເກີດມານັບຊາດບໍ່ຖ້ວນ. ຫຼີດລິງເລ່ໄລ່ແມງໄມ້ທີ່ມັນຕອມຫຼອດໄຟ ກົບຂຽດ ຕັ້ງແຕ່ນະລົກອະເວຈີໄປ ໄລ່ຕັ້ງແຕ່ນະລົກຈົນໄປເຖິງພະວັກຄະພົມ. ບໍ່ມີສັດໂຕໃດ ບໍ່ມີຈິດວິນຍານດວງໃດ ທີ່ບໍ່ເຄີຍເກີດເປັນພໍ່ເປັນແມ່ ເປັນພີ່ເປັນນ້ອງ ເປັນຜົວເປັນເມຍ ເປັນຍາດຮ່ວມສາຍໂລຫິດເຮົາ ເຄີຍມາໝົດ. ແຕ່ວ່າເຮົາບຸນຫຼາຍຊາດນີ້ ເນື່ອງຈາກວ່າຊາດກ່ອນໆ ພົບກ່ອນໆ ເຮົາເຄີຍມີສິນຫ້າ ມີກຸສົນກຳມະບົດ 10 ທີ່ສ້າງໄວ້ ທຳໄວ້ພໍສົມຄວນ ຈັ່ງສົ່ງຜົນໃຫ້ເຮົາໄດ້ເກີດມາເປັນຄົນ ມາເປັນມະນຸດ ຜູ້ມີສິນລະອຽດ ໃຫ້ທານໄວ້ດີ ຮັກສາສິນໄວ້ດີ ຈະເລີນສະມາທິໄວ້ດີ ຮູບຮ່າງໜ້າຕາ ຜິວພັນ ຖານະ ສະຕິປັນຍາ ຈັ່ງດີຈັ່ງງາມກວ່າກັນ ເປັນຂັ້ນເປັນຕອນ. ນັ້ນຄືພະລັງບຸນຂອງເຈົ້າຂອງ. ຈັ່ງຊັ້ນ ໂຍມແມ່ອອກທອງໃບ ສາສັງ ທີ່ເພິ່ນຈາກໄປ ອາດຕະມາວ່າກັບບ້ານເກົ່າ ບໍ່ໄດ້ຕາຍດອກ ເມືອບ້ານເກົ່າ. ອີ່ຫຍັງເມືອບ້ານເກົ່າ? ດິນ ດິນເມືອບ້ານເກົ່າ, ລົມເມືອບ້ານເກົ່າ, ໄຟເມືອບ້ານເກົ່າ, ນ້ຳເມືອບ້ານເກົ່າ, ເພາະວ່າເຮົາຢືມເຂົາມາ, ຢືມຈາກທຳມະຊາດ, ຢືມຈາກດິນນ້ຳລົມໄຟມາປັ້ນເປັນເນື້ອເປັນຕົວ. ໝົດເວລາເຂົາກໍມາເອົາຄືນ. ໂຍມເຄີຍຢືມສຽມໄທບ້ານບໍ່? ເຄີຍຢືມສຽມ, ເຄີຍຢືມມີດ, ເຄີຍຢືມບັກຈົກ, ເຄີຍຢືມຄອດນ້ອຍ, ເຄີຍຢືມຄາດບໍ່? ຢືມເພິ່ນມານີ້ ຊິສັນຍາກໍຕາມ ບໍ່ສັນຍາກໍຕາມ, ລາງເທື່ອເຮົາສັນຍາວ່າຢືມໄປຈັກມື້ແດ່ ແຕ່ເຮົາເອົາມາ ເພິ່ນກໍວ່າເອົາໄປຊະ, ເອົາໄປໃຊ້ຈັກມື້ກໍເອົາໄປ. ຕອນນັ້ນເພິ່ນບໍ່ທັນຈຳເປັນ, ຖ້າເກີດເຮົາເອົາມາ ມາຮອດເຮືອນປັບ ເພິ່ນເກີດມີເລື່ອງຈຳເປັນຂຶ້ນມາດ່ວນໆ ເພິ່ນມາເອົາຄືນ, ໂອ້ ຂ້ອຍເອົາມາເຮັດຊະກ່ອນເດີ ຂ້ອຍຈຳເປັນແລ້ວ. ເຮົາກໍວ່າ ໂອ້ຍ ຂ້ອຍຢືມຂອງເຈົ້າມາຕົວະ. ເຮົາຊິໄປວ່າຈັ່ງໃດ? ຕໍ່ລອງຈັ່ງໃດ? ບໍ່ໄດ້ເດ້ ມັນຂອງເພິ່ນ. ຄືຢືມເງິນຢືມທອງເຂົານີ້ແຫຼະ. ຢືມມາໃຊ້ໜີ້ ບໍ່ຢືມມາຊື້ຢູ່ຊື້ກິນຫຍັງກໍແລ້ວແຕ່, ແຕ່ຮອດວັນເວລາບາງເທື່ອບໍ່ທັນຮອດ, ຍິ່ງບ້ານນອກເຮົາຢືມແບບພີ່ແບບນ້ອງ ບໍ່ໄດ້ສັນຍາອີ່ຫຍັງກັນ, ພໍ້ໜ້າຍາມໃດເພິ່ນກໍທວງ. ລາງເທື່ອເພິ່ນບໍ່ທວງເຮົາກໍເກງໃຈ. ອັນນີ້ກໍຍັງພໍເວົ້າກັນໄດ້, ແຕ່ກັບພະຍາມັດຈຸລາດ ຕໍ່ລອງແນວໃດ? ພະຍາມັດຈຸລາດບໍ່ເຫັນແກ່ເງິນຄຳ, ແມ່ນຊິມີເງິນກືໄຖ່ເອົາ ບໍ່ມີໄດ້, ບໍ່ສົນໃຕ້ໂຕະ, ບໍ່ສົນຜູ້ໃດມີອຳນາດ, ນາຍພົນນາຍພັນ ເຈົ້າໃຫຍ່ນາຍໂຕ, ພະສົງອົງຄະເຈົ້າ, ເຈົ້າຄຸນສົມເດັດ ບໍ່ງຶດ. ບໍ່ສົນໃຈຊ້ຳ ບໍ່ເກງໃຈອີກຊ້ຳ. ຄັນບາບຫຼາຍກໍໂຍນນະລົກໂລດ, ຄັນບຸນຫຼາຍກໍໄປຕາມທາງ. ຈັ່ງຊັ້ນເຮົາມີບຸນໄດ້ເກີດມາພໍ້ພະພຸດທະສາສະໜາ, ມີກັນລະຍານະມິດ, ມີພີ່ມີນ້ອງທີ່ຫວັງດີຕໍ່ກັນ, ເຮົາກໍຕັ້ງໃຈເຮັດບຸນໃຫ້ເຈົ້າຂອງ. ເຮັດບຸນໃນມື້ນີ້ ເທິງທານ ເທິງສີນ ເທິງພາວະນາ, ຟັງເທດຟັງທຳ, ອ່ອນນ້ອມຖ່ອມຕົນ, ຂົນຂວາຍໃນກິດທີ່ຊອບນີ້, ກໍຂໍໃຫ້ເຮົາຕັ້ງໃຈວ່າ ເຮົາເຮັດໃຫ້ເຈົ້າຂອງເບື້ອງຕົ້ນ. ໂຍມທຸກຄົນກໍເຮັດໃຫ້ເຈົ້າຂອງເດ້. ໄຫວ້ພະ, ໂອ້ ຄັນເວົ້າເຖິງບຸນນະໂຍມ, ຕັ້ງແຕ່ໄຫວ້ພະເນາະ, ຄັນເຮັດດ້ວຍຄວາມເຂົ້າໃຈເດ້. ຄັນເຮັດດ້ວຍຄວາມເຂົ້າໃຈ, ພຽງແຄ່ເຮົາໄຫວ້ພະ ອະລະຫັງ ສຳມາສຳພຸດໂທ ພະຄະວາ, ເຂົ້າໃຈໃນຄວາມໝາຍວ່າ ພະພຸດທະເຈົ້າເປັນພະອະລະຫັນ, ດັບເພີງທຸກເພີງກິເລດ, ຕັດສະຮູ້ຊອບໄດ້ດ້ວຍພະອົງເອງ. ເຂົ້າໃຈວ່າພະພຸດທະເຈົ້າຄືໃຜນີ້ ແລ້ວກໍກາບລົງໄປ, ບຸນມະຫາສານຫຼາຍກວ່າສ້າງໂບດເປັນຫຼັງພຸ້ນ ແມ່ອອກ. ໂອ້ຍ ເວົ້າໄປປືອີກເດ້. ຄັນສ້າງໂບດບໍ່ເຂົ້າໃຈ, ເຮັດໂບດແຂ່ງກັນ, ຖືກະສອບໄປຫາເລ້ຍລາຍ, ໄດ້ເງິນມາກໍຂາຍນຳທາງແດ່, ກິນເຫຼົ້າແດ່, ບໍ່ເປັນປະໂຫຍດ. ສູ້ເຮົາເຮັດຈັ່ງຊີ້ບໍ່ໄດ້. ສ່ຳອະລະຫັງສຳມາ ສະວາກຂາໂຕ ພະຄະວະຕາ ທຳໂມ, ພະທຳເປັນສິ່ງທີ່ພະຜູ້ມີພະພາກເຈົ້າຕລັດໄວ້ດີແລ້ວ, ຖືກຕ້ອງແລ້ວ, ງົດງາມແລ້ວ, ເປັນໄປເພື່ອດັບທຸກເດ້ ຄຳສອນພະພຸດທະເຈົ້າ. ເຂົ້າໃຈຈັ່ງຊີ້ແລ້ວກາບລົງໄປງາມໆ. ໂອ້ຍ ສ່ຳນີ້ກໍພໍໂຍມ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ, ພະສົງສາວົກຂອງພະຜູ້ມີພະພາກເຈົ້າປະຕິບັດດີແລ້ວ. ພະສົງຄືໃຜ? ດ້ວຍຄວາມເຂົ້າໃຈຂອງຊາວບ້ານຄືນີ້ ໂກນຫົວນຸ່ງເຫຼືອງຫົ່ມເຫຼືອງນີ້. ອັນນີ້ເປັນສົມມຸດຕິສົງ. ແຕ່ສົງຈິງໆ ໂຍມກໍເປັນສົງ. ຄູ່ແຫ່ງບຸລຸດສີ່ຄູ່ ນັບລຽງຕົວບຸລຸດໄດ້ແປດບຸລຸດ. ພໍ່ອອກແມ່ອອກກໍຄືພະ, ຍາດໂຍມກໍເປັນສົງເປັນພະ. ຄັນໂຍມປະຕິບັດດີ ມີສີນ ມີທຳ ມີຈິດໃຈເມດຕາ ກະລຸນາ ມຸທິຕາ ອຸເບກຂາ ຫວັງດີກັບທຸກຄົນ, ຄວາມໂລບ ຄວາມໂກດ ຄວາມຫຼົງ ຄວາມອິດສາລິດສະຫຍາ ອາຄາດພະຍາບາດໃນໃຈຂອງຍາດໂຍມໜ້ອຍລົງ ໜ້ອຍລົງ ເບົາບາງລົງ ເຖິງ 20% 25% ໝົດໄປ 25% ຄວາມໂລບ ຄວາມໂກດ ຄວາມຫຼົງ ອິດສາລິດສະຫຍາ ເບົາບາງໄປຈາກໃຈເຮົາ 25% ໂຍມເປັນພະ ໂຍມເປັນສົງ ມີລູກ ມີຜົວ ມີເມຍ ເຮັດໄຮ່ໄຖນາ ທຳມາຫາກິນເປັນປົກກະຕິ ແຕ່ໂຍມກາຍເປັນພະ ພະອີ່ຫຼີເດ້ບາດນີ້. ເປັນພະອີ່ຫຼີ ພະຈິງໆ ທີ່ພະພຸດທະເຈົ້າຍອມຮັບ ນັບວ່າເປັນລູກ. ເຫັນບໍ່? ອາດຕະມາບໍ່ໄດ້ເວົ້າເອົາເອງຈັກເມັດເດ້ໂຍມ. ນຸ່ງເຫຼືອງຫົ່ມເຫຼືອງ ໂກນຫົວນອນຢູ່ວັດ, ແຕ່ຄັນຖ້າກິເລດຍັງມີ ບໍ່ລົດໄປ, ລາງເທື່ອກະຂີ້ຮ້າຍກວ່າຊາວບ້ານອີກບາງໝ່ອງ ບາງມື້ ບາງວັນ ບາງເວລາ. ອາດຕະມາກໍຜູ້ໜຶ່ງ ບາງມື້ກໍຂີ້ຮ້າຍກວ່າໂຍມ. ແນວນີ້ກໍເປັນແຄ່ສົມມຸດຕິສົງ ບໍ່ທັນເປັນທີ່ຍອມຮັບຂອງພະພຸດທະເຈົ້າ. ພະສົງປະຕິບັດດີ ປະຕິບັດຊື່ຕົງ ຕົງຕາມຄຳສອນພະພຸດທະເຈົ້າ, ບໍ່ຄົດ ບໍ່ງໍ ບໍ່ອອກນອກທາງ, ປະຕິບັດເພື່ອອອກຈາກທຸກ, ມີຊີວິດເພື່ອກຳຈັດກິເລດ, ຫາຍໃຈເຂົ້າກໍເພື່ອກຳຈັດຄວາມເຫັນແກ່ຕົວ, ຫາຍໃຈອອກກໍທຳລາຍຄວາມເຫັນແກ່ຕົວ. ນີ້ລະ ເຮັດຫຍັງກໍພໍດີພໍງາມ, ຫວັງປະໂຫຍດກັບຄົນອື່ນ, ຫວັງດີກັບຄົນອື່ນ, ເມດຕາຕໍ່ຜູ້ອື່ນ, ທຳລາຍຄວາມເຫັນແກ່ຕົວໃຫ້ໜ້ອຍລົງ ໜ້ອຍລົງ ໜ້ອຍລົງ, ທຳລາຍແຄ່ຄວາມເຫັນແກ່ຕົວໃຫ້ມັນເບົາລົງ ບາງລົງ ໜ້ອຍໄປ ໜ້ອຍໄປ. ນີ້ຄືສົງ ປະຕິບັດສົມຄວນແກ່ການຕ້ອນຮັບ, ແກ່ການກາບໄຫວ້. ລາງເທື່ອອາດຕະມາເນາະ ເວລາທີ່ຮູ້ສຶກວ່າເຈົ້າຂອງບໍ່ດີ, ໂຍມກາບສ່ຳເອົາຫອກເອົາດາບແທງ. ຍິ່ງໂຍມສັດທາເທົ່າໃດ ແຮ່ງແຕ່ເປັນຕາຢ້ານ. ຜູ້ເຖົ້າຜູ້ແກ່ຫົວຂາວຫົວຄ່ອນ ຊິເອົາບັກໄມ້ໃຫ້ ກາບແລ້ວຍົກໃສ່ຫົວ ຫຼັບຕາພຸ້ນ ຄຶດຮອດພໍ່ຮອດແມ່ ຮອດພີ່ຮອດນ້ອງ. ບໍ່ແມ່ນພໍ່ແມ່ໃນຊາດປັດຈຸບັນ, ຮອດຊາດກ່ອນພົບກ່ອນ, ຮອດເຈົ້າກຳນາຍເວນ. ຖວາຍນ້ຳຂວດໜຶ່ງກໍຫວັງບຸນຕໍ່ພໍ່ຕໍ່ແມ່ພຸ້ນ. ໃຫ້ເຂົ້າໜົມນົມເນີຍໃສ່ບາດຢາດພົກ, ຖວາຍຜ້າຖວາຍຜ່ອນ, ເງິນທອງແກ້ວແຫວນ. ເຂົາບໍ່ໃຫ້ຍ້ອນຮັກເດ້, ໃຫ້ຍ້ອນຢາກໄດ້ບຸນ, ບໍ່ໃຫ້ຍ້ອນຫຼົງ. ແຕ່ວ່າໃຫ້ຍ້ອນຢາກໄດ້ບຸນ ເກີດກັບເຈົ້າຂອງ ແລ້ວອຸທິດໄປໃຫ້ພໍ່ແມ່. ໂຢ ມັນຊິບໍ່ຄືຫອກຄືດາບ, ບໍ່ຄືນ້ຳກົດ, ບໍ່ຄືນ້ຳຮ້ອນເທຫົດ ຊິເຮັດຈັ່ງໃດ? ຈັ່ງຊັ້ນນະ, ພຽງແຄ່ໂຍມເຂົ້າໃຈວ່າ ພະພຸດທະເຈົ້າຄືໃຄ, ພະທຳຄືໃຄ, ພະສົງຄືໃຄ, ໂຍມເຂົ້າໃຈຈັ່ງຊີ້, ພຽງແຄ່ອະລະຫັງສຳມາສະວາກຂາໂຕ ສຸປະຕິປັນໂນ ພໍໂຍມ. ພໍເລີຍ. ບໍ່ໄດ້ຈຳເປັນເດ້ ວ່າເຮົາຕ້ອງເຮັດໃຫຍ່ເຮັດໂຕ ໝົດເງິນເປັນແສນເປັນລ້ານ ບໍ່ ບໍ່ ບໍ່. ລອງເບິ່ງນະ ຄັນແມ່ອອກພໍ່ອອກບ້ານໂນນຕຸນເຮົາເປັນຈັ່ງຊີ້ ນີ້ຄືເຮົາມີສິນມີທຳໃນໃຈເດ້. ຢູ່ເຮືອນກໍເຮັດຈັ່ງຊີ້ ບໍ່ຕ້ອງລວຍດອກໂຍມ, ບໍ່ຕ້ອງລວຍ, ລວຍແລ້ວບໍ່ໄດ້ມີຄວາມສຸກດອກ ຄັນບໍ່ມີສິນບໍ່ມີທຳນັ້ນ. ຢູ່ສ່ຳເຮົາຢູ່ ເຮັດຢູ່ເຮັດກິນພໍສົມມາພາຄວນ, ບໍ່ເດືອດຮ້ອນຕົນເອງ, ບໍ່ເດືອດຮ້ອນຜູ້ອື່ນ, ກໍພໍໄດ້ຢູ່ໄດ້ກິນ. ແຕ່ວ່າໃຫ້ຈິດໃຈມີທຳມະ ເພິ່ງພາອາໄສ, ຫຍິບຍື່ນແບ່ງປັນ. ຊ່ອຍເຫຼືອເກື້ອກູນ ຄືໂຍມເປັນກັນຢູ່. ເຫັນວ່າທຸກຄົນຄືພີ່ຄືນ້ອງ, ທຸກຄົນຄືເພື່ອນຮ່ວມທຸກເກີດແກ່ເຈັບຕາຍ, ມີຄວາມສຸກບໍ່? ຄັນຢູ່ແບບນີ້ ກໍບໍ່ແມ່ນຊິງຽບແບບນີ້ເລີຍເດ້, ກໍເວົ້າກັນນຳ ຈາກັນນຳ, ແຕ່ວ່າໃຫ້ຈິດໃຈເຮົາເປັນຈັ່ງຊີ້ ເຂົ້າໃຈກັນ ຮັກກັນຄືພີ່ຄືນ້ອງ. ເປັນແນວໃດ? ຜູ້ຈາກໄປກໍສຳບາຍໃຈ. ເອົ້າ ສົມມຸດວ່າຄືໂຍມແມ່ອອກທອງໃບເພິ່ນຈາກເຮົາໄປນີ້ ກໍບໍ່ໄປໃສດອກ, ຄວາມເປັນຈິງ ຢູ່ນຳເຮົານີ້ລະ. ຈິງໆ ບໍ່ໄດ້ໄປໃສເດ້, ພຽງແຄ່ທາດດິນນ້ຳລົມໄຟກັບຄືນສູ່ທຳມະຊາດ, ດວງຈິດດວງວິນຍານເດີນທາງໄປຕາມບຸນຕາມບາບຂອງຕົນເອງ. ຍາດພີ່ນ້ອງຜູ້ຢູ່ເບື້ອງຫຼັງກໍອຸທິດບຸນກຸສົນໄປໃຫ້, ແຕ່ວ່າດ້ວຍສະພາວະຄວາມຜູກພັນ, ຄວາມເປັນລູກ, ເພິ່ນເປັນລູກຂອງພໍ່ໃຫຍ່ທອງມາ ແມ່ໃຫຍ່ທີ ພໍ່ແມ່ກໍສິ້ນໄປແລ້ວແມ່ນບໍ່? ອໍ ເຮົາຕັ້ງໃຈເຮັດບຸນອຸທິດໄປນຳເນາະ, ອາດຕະມາເຂົ້າໃຈຜິດ. ເອົາ ກໍບໍ່ເປັນຫຍັງ, ພໍ່ໃຫຍ່ທອງມາ ແມ່ໃຫຍ່ທີຄືກັນ, ທີ່ເຮົາວ່າຈາກໄປ ເພິ່ນກໍບໍ່ໄດ້ໄປໃສ, ເລືອດເນື້ອເພິ່ນຢູ່ນຳເຮົາແມ່ນບໍ່? ໂຍມແມ່ອອກທອງໃບຄືກັນ, ເພິ່ນແບ່ງເລືອດແບ່ງເນື້ອມາເປັນໂຕເຮົາ, ເພິ່ນກໍຢູ່ນີ້, ຢູ່ໃນໂຕເຮົານີ້. ຄຳສອນ, ຄຳສັ່ງ, ຄຳບອກ, ອັນນີ້ເດີລູກ, ອັນນີ້ເດີຫຼ້າ, ອັນນີ້ເດີຄຳ, ເອີ້ນບັກຫຼ້າ, ເອີ້ນອີນາງ, ເອີ້ນທອງຄຳອີແມ່, ແມ່ນບໍ່? ເພິ່ນເອີ້ນຈັ່ງຊັ້ນເດ້, ບັກຫຼ້າ, ອີນາງ, ທອງຄຳອີແມ່, ເພິ່ນວ່າ. ອັນນີ້ມັນຖືກເດີ, ອັນນີ້ມັນດີເດີ, ອັນນີ້ມັນບໍ່ແມ່ນ, ອັນນີ້ມັນບໍ່ຖືກ, ຢ່າພາກັນເຮັດ, ມັນບາບ. ຢ່າເວົ້າຈັ່ງຊັ້ນ ມັນບາບ. ຄັນເວົ້າຈັ່ງຊີ້ ເອີ ເວົ້າຈັ່ງຊີ້ແມ່ນແລ້ວບັກຫຼ້າອີນາງ, ສາທຸ, ໂອ້ຍ ໃຈແມ່ນເຈົ້າເວົ້າດີ, ໃຈແມ່ນເຈົ້າເວົ້າຖືກ. ນີ້ຄືຄຳສອນ. ຮັກກັນເດ້, ອັນນີ້ເອື້ອຍເດ້, ອັນນີ້ອ້າຍເດ້. ຄັນນ້ອງຖຽງອ້າຍ ຢ່າໄປຖຽງເອື້ອຍ, ຢ່າໄປຖຽງອ້າຍ. ຄັນອ້າຍລັງແກນ້ອງ, ເອື້ອຍລັງແກນ້ອງ, ຢ່າໄປເຮັດ, ບໍ່ຮູ້ມັນເປັນນ້ອງບໍ່? ເຫັນບໍ່? ເພິ່ນຕາຍຢູ່ບໍ່? ເພິ່ນໄປໃສຢູ່ບໍ່? ດິນດອນຕອນຫຍ້າ, ເຮືອນຊານບ້ານຊ່ອງ, ຈາກເຫື່ອຈາກແຮງ, ອາບເຫື່ອຕ່າງນ້ຳ, ສ້າງຫຼັກຖານໃຫ້ລູກໄດ້ຢູ່, ເປັນຂອງເພິ່ນບໍ່? ຈັ່ງວ່າຄັນຄຶດຮອດພໍ່ຄຶດຮອດແມ່ນັ້ນ, ກໍຮັກພີ່ຮັກນ້ອງ. ຢາກໃຫ້ພໍ່ແມ່ໄດ້ກິນເຂົ້າກິນນ້ຳ, ນຸ່ງເສື້ອຜ້າໜ້າແພດີໆງາມໆ. ຄັນແມ່ນພໍ່ແມ່ບໍ່ຢູ່ນຳເປັນເນື້ອເປັນໂຕແລ້ວ, ກໍເຮັດກັບພີ່ກັບນ້ອງນັ້ນລະ. ຢາກເວົ້າກັບພໍ່ແມ່ມ່ວນໆ ກໍເວົ້າກັບພີ່ກັບນ້ອງນີ້ລະ. ເວົ້າກັບປ້າກັບລຸງ. ມັນຄັກແທ້ເດ້ໂຍມ. ຄັນເຮົາຄຶດໃຫ້ມັນເຂົ້າໃຈນີ້ ພໍ່ແມ່ບໍ່ໄປໃສ, ປູ່ຍ່າຕາຍາຍບໍ່ໄປໃສ, ແລ້ວທຸກຄົນກໍຄືພີ່ຄືນ້ອງ. ເຂົ້າໃຈໃຫ້ມັນຄັກໆ, ເຂົ້າໃຈດີໆໃນຄຳສອນພະພຸດທະເຈົ້າ ປະເສີດທີ່ສຸດ. ບໍ່ມີສາສະໜາໃດຊິສອນຄວາມຈິງຄວາມຖືກຕ້ອງງົດງາມເກີນພະພຸດທະເຈົ້າ. ບໍ່ມີຜູ້ໃດຊິຮັກເຮົາຫວັງດີຕໍ່ເຮົາເກີນພະພຸດທະເຈົ້າ. ຈັ່ງບອກຄຳສອນເອົາໄວ້. ເພິ່ນບໍ່ບອກໃຫ້ເຮົາໄປທຳພິທີອັນນັ້ນອັນນີ້ດອກ, ອັນນັ້ນບໍ່ແມ່ນ. ພິທີສະເດາະເຄາະຕໍ່ຊະຕາເສີມດວງ, ພະພຸດທະເຈົ້າບໍ່ສອນ, ບໍ່ແມ່ນ. ເວົ້າດີຕໍ່ກັນນີ້ ພະພຸດທະເຈົ້າສອນ. ຄິດຖືກຕ້ອງ, ພູດຖືກຕ້ອງ, ທຳຖືກຕ້ອງ. ຈາກຖືກຕ້ອງກໍຈັ່ງໄປສູ່ດີງາມ. ຢ່າວ່າດີເດ້, ຢ່າວ່າດີກ່ອນ, ດີຍັງບໍ່ທັນຖືກຕ້ອງເດ້. ຄັນຄົນເຂົາມັກກິນເຫຼົ້າ, ເຮົາຊື້ເຫຼົ້າສູ່ກິນ ເຂົາວ່າດີເດ້. ແມ່ນບໍ່ລະ? ຄັນພວກຜູ້ຊາຍມັກຫຼິ້ນມັກທ່ຽວ, ມີໝູ່ພາໄປທ່ຽວຊ່ອງ, ເຂົາວ່າບັກນີ້ດີເດ້. ພວກມັກຫຼິ້ນໄພ້ ຫຼິ້ນໄຮໂລ ຫຼິ້ນການພະນັນ, ຊວນເຮົາໄປຫຼິ້ນ, ຕົ້ມໄກ່ສູ່ກິນພ້ອມ ຫຼິ້ນເອົາເງິນເອົາພ້ອມ ຍັງວ່າດີຢູ່ເດ້ຫັ້ນ ແຕ່ມັນບໍ່ຖືກ. ແຕ່ຄັນມີຄຳວ່າຖືກຕ້ອງແລ້ວ ຄິດຖືກຕ້ອງ ເວົ້າຖືກຕ້ອງ ກະທຳຖືກຕ້ອງ ດີງາມຕາມມາ ບໍ່ເສຍຫາຍ. ຈັ່ງຊັ້ນ ຈາກນີ້ເປັນຕົ້ນໄປ ເຮົາບໍ່ຮູ້ວ່າມື້ໃດເຮົາຊິຈາກໂລກນີ້ໄປ. ບໍ່ມີຜູ້ໃດຮູ້ຈັກຄົນວ່າເຮົາມີເວລາຢູ່ໃນໂລກນີ້ອີກຈັກມື້ ຈັກປີ ຈັກເດືອນ ຈັກວັນ ຈັກເວລາ ຈັກຊົ່ວໂມງ ຈັກນາທີ ບໍ່ຮູ້ຈັກຄົນ. ໂຊກໍຕາຍ ບໍ່ໂຊກໍຕາຍ ເດັກນ້ອຍກໍຕາຍ ໜຸ່ມສາວກໍຕາຍ ຜູ້ເຖົ້າຜູ້ແກ່ກໍຕາຍ. ເຮັດຈັ່ງໃດ? ຊິໄປວ່າຖ້າມື້ນັ້ນກ່ອນ ຖ້າມື້ນີ້ກ່ອນ ໂອ້ຍ ມັນຕໍ່ລອງໄດ້ຊະບໍ? ມື້ນີ້ເຮົາຍັງມີສະຕິມີປັນຍາ ບໍ່ເຈັບບໍ່ໄຂ້ ໂຍມເອີຍ. ເຮົາບໍ່ໄດ້ເຈັບ ບໍ່ໄດ້ໄຂ້ ບໍ່ໂລກ ບໍ່ໄດ້ປ່ວຍ ເຮັດຫຍັງໄດ້ໃຫ້ເຮັດ. ຍິ່ງກັບພໍ່ກັບແມ່ນີ້ເດີ ຟ້າວເຮັດ. ຄັນພໍ່ແມ່ເພິ່ນຍັງມີຊີວິດ ໂອ້ ຜູ້ນັ້ນບຸນຫຼາຍເດີ. ຜູ້ພໍ່ແມ່ຍັງມີຊີວິດຢູ່ນີ້ ຜູ້ນັ້ນມັນບຸນຫຼາຍເກີນບຸນໂຍມ. ເປັນຫຍັງ? ເພາະພໍ່ແມ່ເພິ່ນທຸ່ມເທໃຫ້ເຮົາໝົດຊີວິດ. ເປັນຄູຄົນແລກ ເປັນເທວະດາຂອງບຸດ ເປັນພົມຂອງບຸດ ເປັນພະອະລະຫັນຂອງບຸດ ທຸກສິ່ງທຸກຢ່າງທີ່ພໍ່ແມ່ເພິ່ນມີ ເພິ່ນໃຫ້ເຮົາໝົດ. ເຮົາຢາກຮູ້ວ່າພໍ່ແມ່ນີ້ຮັກເຮົາສ່ຳໃດ ທຸ່ມເທເສຍສະຫຼະເພື່ອເຮົາສ່ຳໃດ ໂຍມບໍ່ຕ້ອງໄປຖາມເພິ່ນດອກ. ໂຍມຖາມເຈົ້າຂອງ ຖາມເຈົ້າຂອງ. ພວກເຮົາເປັນພໍ່ຄົນແມ່ຄົນ ໂຍມຮັກລູກຕັ້ງແຕ່ມື້ໃດ? ໂຍມແມ່ອອກເດ້ ໂຍມພໍ່ອອກກໍຄືກັນນັ້ນລະ. ຮັກລູກຕັ້ງແຕ່ມື້ໃດ? ຮັກລູກຕັ້ງແຕ່ວ່າມີລູກເກີດໃນທ້ອງ. ແມ່ນບໍ່ແມ່ອອກ? ຮະ? ພໍຮູ້ສຶກວ່າຕັ້ງທ້ອງປັບນີ້ ແມ່ອອກນີ້ຮັກແລ້ວເດ້ ທຸ່ມເທຄວາມຮັກໃຫ້ກັບລູກໃນທ້ອງແລ້ວ. ພໍ່ກໍຄືກັນ ຜົວຄືກັນ ທັງໆທີ່ບໍ່ຮູ້ເດ້ນີ້ວ່າ ລູກຊິເກີດເປັນຜູ້ຍິງ ເປັນຜູ້ຊາຍ ຊິຂີ້ຮ້າຍ ຫຼືຊິງາມ ຊິໂງ່ ຫຼືຊິສະຫຼາດ ຊິພິການ ຫຼືບໍ່ພິການ ຊິເປັນພະ ຫຼືຊິເປັນມະຫາໂຈນ ໂຍມບໍ່ຮູ້ເລີຍ. ລູກໃນທ້ອງນີ້ ຊິເປັນຍິງເປັນຊາຍ ພິການຫຼືບໍ່ ຊິເປັນພະດີ ຈິດໃຈດີໃຈງາມ ສ່ຳພະເກີນພະ ຫຼືຊິເປັນມະຫາໂຈນ ຍິ່ງກວ່າມະຫາໂຈນ ໂຍມບໍ່ກ່ຽວ ຮັກຢ່າງດຽວເລີຍບາດນີ້. ແມ່ນບໍ່ແມ່ອອກ? ແມ່ນຢູ່ບໍ່ແນວນີ້? ເພິ່ນກໍຄືເຮົາບາດນີ້ ຫາໄດ້ບາດໃດກໍເພື່ອລູກ ຫາໄດ້ບັກໄມ້ບັກໄຫຼ ຜູ້ຜົວໄປປ່າໄປດົງໄດ້ບັກໄມ້ບັກໄຫຼ ກໍຊິເອົາມາໃຫ້ເມຍກິນ ເພື່ອໃຫ້ລູກແຂງແຮງ ພຸ້ນເດ້. ຄັນວ່າມັນຊິຄອດງ່າຍ ລູກຊິແຂງແຮງ ຊິຄອດງ່າຍ ເມຍນ້ຳນົມຊິຫຼາຍ ຫາມາ. ເຫັນບໍ່? ມື້ຄອດກໍເກືອບລົ້ມເກືອບຕາຍ ຜູ້ບາງຄົນກໍຕາຍອີ່ຫຼີ ຈັກເຈັບຈັກປວດພໍປານໃດ ແຕ່ຄຽດໃຫ້ລູກບໍ່? ບໍ່ໄດ້ຄຽດໃຫ້ລູກ. ຢູ່ໄຟເດືອນ 4 ເດືອນ 5 ມ່ວນຊັ້ນບໍ່? ຕັ້ງແຕ່ຢູ່ໃຕ້ຮົ່ມໄມ້ ເອົາຜ້າຫວີ ມັນກໍເຫື່ອແຕກເຫື່ອແຕນ ອັນນັ້ນນັ່ງຜິງໄຟເດ້. ນັ່ງຜິງໄຟເດືອນ 4 ເດືອນ 5 ຕົ້ມນ້ຳຮ້ອນ ສົດນ້ຳຮ້ອນ ກິນນ້ຳຮ້ອນ. ບັດແນວກິນກັບເຂົ້າໄດ້ ກິນເຂົ້າກັບເກືອ. ລ້ຽງເທື່ອຊິໃຫຍ່ແຕ່ລະຄົນ ດົມດາກດົມກົ້ນ ເຊັດຂີ້ເຊັດຍ່ຽວ ປ້ອນເຂົ້າປ້ອນນ້ຳ ເທື່ອຊິໃຫຍ່ມາແຕ່ລະຄົນ ໝົດເຂົ້າຈັກເລົ້າ ເສື້ອຜ້າໝົດຈັກຊຸດ ໝົດເງິນຈັກແສນ ຄິດປະມານບໍ່ໄດ້ ກວ່າລູກຊິໃຫຍ່ມາແຕ່ລະຄົນ. ເພິ່ນກໍຄືກັບເຮົາຮັກລູກ ຈັ່ງຊັ້ນຊິຕອບແທນແນວໃດ? ພະພຸດທະເຈົ້າເພິ່ນສອນໜ້າທີ່ລູກໄວ້ ທ່ານລ້ຽງມາລ້ຽງທ່ານຕອບ ລ້ຽງກາຍເພິ່ນຄືເພິ່ນລ້ຽງເຮົານະ ລ້ຽງໃຈເພິ່ນກໍຄືເພິ່ນລ້ຽງເຮົາ ພໍ່ແມ່ລ້ຽງໃຈເຮົາຄືເພິ່ນສອນອັນໃດຖືກ ອັນໃດຜິດ ອັນໃດດີ ອັນໃດຊົ່ວ ອັນໃດເປັນບຸນ ອັນໃດເປັນບາບ ອັນໃດຄວນບໍ່ຄວນ ນີ້ຄືເພິ່ນລ້ຽງວິນຍານ. ເຮົາກໍລ້ຽງຈິດວິນຍານເພິ່ນດ້ວຍການເປັນຄົນດີ ຮັກກັນລະຫວ່າງພີ່ລະຫວ່າງນ້ອງ ທຳໂຕເປັນຄົນດີ ພໍ່ແມ່ຊິ ໂອ້ຍ ໂຍມເປັນຢາອາຍຸວັດທະນະ. ອັນນີ້ກໍບໍ່ຕ້ອງໄປຖາມພໍ່ຖາມແມ່ອີກລະ ຖາມໂຍມນະ. ຄັນລູກເຮົາເປັນຄົນດີ ຮູ້ຈັກຄວາມ ຫຼານເຊື່ອຖ້ອຍຟັງຄວາມ ບອກງ່າຍສອນງ່າຍ ໂຍມມີຄວາມສຸກບໍ່? ຢາກຍືນບໍ່? ຄັນຍິ່ງເປັນຄົນດີຈົນຊາວບ້ານເຂົາຍົກຍ້ອງ ເຂົາສັນລະເສີນ ໂອ້ຍ ຈະແມ່ນອອນຊອນເດ້ ອີຫຼ້ານີ້ມັນຄືຮູ້ຈັກຄວາມແທ້ ບັກຫຳນີ້ຄືດີແທ້ ເປັນຕາອອນຊອນເດ້ ຍາຍຢາກຕາຍບໍ່ບາດນີ້? ຍືນບໍ່? ເຈົ້າຢາກຍືນແທ້ ແຕ່ຄັນລູກມັນບອກບໍ່ໄດ້ ສອນບໍ່ຟັງ ຫຼານກໍ ໂອ້ ບອກຈັ່ງໜຶ່ງໄປຈັ່ງໜຶ່ງ ຖຽງຄຳບໍ່ຕົກຟາກ ແມ່ນຊິປ້ອນຊ້າງມື້ລະໂຕ ຍາຍກໍບໍ່ຢາກຍືນດອກ ຢາກຕາຍໃຫ້ມັນແລ້ວ ອຸກອັງສັງຂະຫຍາ ລູກຫຼານມັນບໍ່ຮູ້ຈັກຄວາມ ເອີ້ນຫາພະຍາກຳພະຍາເວນພຸ້ນແຫຼ້ວ ມາເອົາຜູ້ຂ້າໄປຖອນໂລດຕົວະ. ຈັ່ງຊັ້ນຍັງວ່າລ້ຽງພໍ່ລ້ຽງແມ່ ລ້ຽງກາຍລ້ຽງໃຈ ພຸດທະເຈົ້າເພິ່ນບອກເດ້ ທ່ານລ້ຽງມາລ້ຽງທ່ານຕອບ ທຳການງານຂອງທ່ານ ຊ່ອຍວຽກຊ່ອຍງານ ສ່ວນເຫື່ອສ່ວນແຮງ ເພິ່ນບໍ່ບອກກໍເຮັດ ແນວເຮັດໄດ້ ແນວມັນຖືກຕ້ອງດີງາມ ສ່ວນວຽກສ່ວນງານເພິ່ນ ນີ້ຄືເລື່ອງທີສອງ ທ່ານລ້ຽງມາແລ້ວ ລ້ຽງທ່ານຕອບ ທຳກິດຈະການງານຂອງທ່ານ ຮັກສາວົງຕະກູນມິໃຫ້ຕົກຕ່ຳ ອັນນີ້ໜ້າທີ່ລູກເດ້ ຮັກສາວົງຕະກູນຢ່າໃຫ້ຕົກຕ່ຳ ຢ່າເອົາຊື່ ຢ່າເອົານາມສະກຸນນີ້ໄປໄວ້ນຳຕຳຫຼວດ ຢ່າເອົານາມສະກຸນນີ້ໄປຢູ່ໂລງຢູ່ສານ ຢ່າເອົານາມສະກຸນນີ້ໄປຢູ່ຄຸກ ຢ່າໃຫ້ເຂົາດູໝິ່ນດູແຄນ ໂອ້ຍ ຊຸມນັ້ນບໍ ເພິ່ນວ່າ. ເປັນຈັ່ງໃດ? ຄັນລູກສາວກໍບໍ່ລັກນວນສະຫງວນຕົວໄປທ່ຽວທົ່ວທີບ, ຄັນລູກຊາຍກໍນັກເລງ ຈັກກິນເຫຼົ້າເມົາຢາ ຈັກຄ້າ ຈັກຢາເສບຕິດອີ່ຫຍັງ ລັກສົກຈົກຫໍ່ ຂ້າຄົນຕີຄົນ ນີ້ກໍຮັກສາວົງຕະກູນບໍ່ໄດ້. ຄົນເຂົາກໍດູຖູກດູໝິ່ນດູແຄນພໍ່ແມ່ປູ່ຍ່າຕາຍາຍ ຂາຍໜ້າຂາຍຕາ ລູກຕິດຄຸກ ພໍ່ແມ່ກໍຕິດນຳ. ຕິດບໍ່ແມ່ອອກວ່າ? ໂຕຢູ່ນອກຄຸກ ແຕ່ໃຈໄປຢູ່ຄຸກ. ຄັນລູກບວດ ພໍ່ແມ່ກໍບວດນຳ ພຸ້ນ ໂຕຢູ່ທົ່ງພຸ້ນ ແຕ່ວ່າໃຈຢູ່ວັດ. ເຫັນບໍ່? ຮັກສາວົງຕະກູນມິໃຫ້ຕົກຕ່ຳ ຢ່າໃຫ້ເຂົາດູໝິ່ນດູແຄນ ໃຫ້ເຂົາດູຖູກ. ທຳຕົນໃຫ້ສົມຄວນແກ່ການຮັບຊັບມໍລະດົກ. ຄັນເຮົາເປັນຄົນດີ ມີສິນມີທຳ ຂະຫຍັນໝັ່ນພຽນທຳມາຫາກິນ ພໍ່ແມ່ທາງໃດເພິ່ນຊິແພງ? ຮອດເວລາອັນສົມຄວນຫາຜົວຫາເມຍໃຫ້ ແບ່ງຊັບສົມບັດໃຫ້ ຫວັງເພິ່ງໃຫ້ລູກແລ້ວ ພໍ່ແມ່ກໍສຳບາຍໃຈ. ແຕ່ຄັນແມ່ນເຫຼົ້າກໍກິນ ເລກກໍຫຼິ້ນ ຫຼິ້ນໝົດຊຸແນວ ຮອດໝາກັດກັນກໍລົງ ຢ່າສະເວົ້າເລີຍ ໝາກັດກັນ ກູເອົາຕົວແດງເດີ ເພິ່ນວ່າ ຮອດນັ້ນວ່າ ກູເອົາຕົວດ່າງ ບ້າໃຫຍ່ແລ້ວບັດນີ້ ເອົາໄປມາໄປນັ່ງຢູ່ຂ້າງທາງ ລົດຄັນນັ້ນ ມຶງວ່າເລກສຸດທ້າຍມັນເປັນຕົວຂີ້ຫຼືຕົວຄູ່ ຍັງວ່າຢູ່. ສະໝອງມີແຕ່ການພະນັນ ບໍ່ຕ້ອງເວົ້າເຖິງບັ້ງໄຟເລີຍ ຕາຍແອແຊະ. ນີ້ ຄັນລູກເປັນຄົນຂະຫຍັນໝັ່ນພຽນ ບໍ່ຫຍຸ້ງກ່ຽວກັບການພະນັນ ບໍ່ຫຍຸ້ງກ່ຽວກັບຢາເສບຕິດ ມີຄວາມກະຕັນຍູຮູ້ຄຸນ ຫາຢູ່ຫາກິນໄດ້ກໍໄປສົ່ງພໍ່ສົ່ງແມ່ ຮັກພີ່ຮັກນ້ອງ ພໍ່ແມ່ພູມໃຈເດ້. ທຳຕົນໃຫ້ສົມຄວນແກ່ການຮັບຊັບມໍລະດົກ. ອັນສຸດທ້າຍ ເມື່ອທ່ານລ່ວງລັບໄປແລ້ວ ທຳບຸນອຸທິດໃຫ້ ກໍຄືເຮົາເຮັດມື້ນີ້ ເພິ່ນຈາກໄປແລ້ວ ເຮົາກໍທຳບຸນອຸທິດຫາ ທຳບຸນເພື່ອອຸທິດ ອຸທິດແປວ່າໃຫ້ ທຳບຸນໃຫ້ພໍ່ໃຫ້ແມ່ ໃຫ້ປູ່ຍ່າຕາຍາຍ ບັນພະບຸລຸດ. ໂຍມໃຫ້ເຂົ້າໃຈວ່າ ພໍ່ແມ່ປູ່ຍ່າຕາຍາຍເຮົາບໍ່ແມ່ນແຕ່ປັດຈຸບັນ ເຮົາເກີດມາເປັນຫຼາຍກວ່າລ້ານຊາດນະໂຍມ ພໍ່ແມ່ເຮົາກໍຫຼາຍກວ່າລ້ານຄົນ. ບາງຄົນອາດຊິຢູ່ນະລົກ ບາງຄົນອາດຢູ່ເປດ ບາງຄົນອະສຸລະກາຍ ບາງຄົນເກີດເປັນສັດເດຍລະສານ, ບາງຄົນເກີດເທວະດາ, ບາງຄົນເກີດເປັນພົມ. ຈັ່ງຊັ້ນເຮົາກໍອຸທິດບຸນໄປໃຫ້. ໂອ້ ຊານຸດໂສນີພາມນີ້ ໄປຖາມພະພຸດທະເຈົ້າ. ຄັນໂຍມປວດຂາກໍພິກເດີ. ອາດຕະມາຢາກໃຫ້ມັນໄດ້ປະໂຫຍດຫຼາຍໆ ມັນພໍມີແຮງເວົ້າກໍເວົ້າ. ຈິງໆ ນັ່ງມານຳລົດຢາກນອນ ຢາກນອນ ເມື່ອຍໆ ກູຊິເທດໄດ້ບໍ່ນໍ? ມາເຫັນຍາດໂຍມລຽບຮ້ອຍ ມັນເລີຍມີແຮງ. ຕາຍກໍຊ່າງມັນເຖາະ ມັນດີໃຈອະໂຍມ. ອີ່ຫຼີເດ້ ບໍ່ແມ່ນປາກຫວານເດ້. ມັນຢາກເຫັນຈັ່ງຊີ້ແໝ. ຄັນເປັນແນວນີ້ ປະເທດໄທມັນກໍຢູ່ໄດ້. ຊານຸດໂສນີພາມນີ້ ເພິ່ນທຳບຸນດຸໆ ທຳບຸນບ່ອຍໆ ແຕ່ທຳນອກສາສະໜາດອກ. ບາງເທື່ອກໍທຳໃນພຸດທະສາສະໜາບ້າງ ລາວກໍບໍ່ທັນເຂົ້າໃຈຫຍັງຫຼາຍ. ໄປກາບທູນຖາມພະພຸດທະເຈົ້າ: ຂ້າແຕ່ພະອົງຜູ້ຈະເລີນ, ຂ້າພະອົງທຳບຸນບ່ອຍໆ ເຮັດບຸນບ່ອຍໆ ແລ້ວອຸທິດໃຫ້ກັບຍາດທີ່ລ່ວງລັບ. ຢາກຮູ້ວ່າຍາດຂອງກ້າວກະຜົມນີ້ຊິໄດ້ບຸນບໍ່? ພະພຸດທະເຈົ້າເພິ່ນບອກວ່າ ດູກ່ອນພາມ, ມັນແລ້ວແຕ່ຖານະ. ແລ້ວແຕ່ຖານະນັ້ນແນວໃດ? ເພິ່ນກໍເລີຍຂໍໃຫ້ພະພຸດທະເຈົ້າອະທິບາຍໃຫ້ຟັງ. ພະພຸດທະເຈົ້າວ່າມັນກໍມີຫຼາຍອົງປະກອບແຮງເດ້. ໜຶ່ງລະ ຍາດຂອງເຮົາທີ່ຕາຍຈາກໄປ ເຂົາໄປໃສ? ຄັນໄປຕົກນະລົກກໍບໍ່ໄດ້ທັນທີ. ນະລົກ 457 ຫຼຸມ 457 ຂຸມນີ້ ນະລົກ. ພໍ່ແມ່ເຮົາໄປຕົກນະລົກກໍບໍ່ໄດ້ທັນທີ ມີແຕ່ການທໍລະມານ. ຊິໄດ້ກໍຍ້ອນເພິ່ນຮູ້ເລື່ອງ ແລ້ວກໍອະນຸໂມທະນາສາທຸດ້ວຍຄວາມຍິນດີ ກໍຈັ່ງຊິໄດ້. ສອງ ຄັນໄປເກີດເປັນເປດ ເປດ 12 ຊະນິດ ໄດ້ບຸນທັນທີ ທີ່ລໍຄອຍຢູ່ນຳເຮົານີ້ ຖ້າເອົາທັນທີນີ້ ປະລັດຖະໂຕປະຊີວີ ໜຶ່ງ 12 ນີ້ໄດ້ໜຶ່ງ ແຕ່ອີກ 11 ຕ້ອງລໍຄອຍໄດ້ຮູ້ເລື່ອງຮູ້ລາວ ອະນຸໂມທະນາສາທຸຈັ່ງໄດ້. ອະສຸລະກາຍຄືກັນ ສັດເດຍລະສານເປັນຫຍັງແດ່ລະ? ນັ້ນເຮົາຢູ່ນັ້ນ ກັບພໍ່ແມ່ເຮົາຄືກັນ ຜົວເມຍເຮົາຄືກັນ ຊາດໜຶ່ງພົບໜຶ່ງ ບໍ່ເວົ້າຫຼິ້ນເດ້ໂຍມ. ເຂົາບໍ່ໄດ້ເດ້ນະ ຮູ້ເລື່ອງບໍ່ນີ້? ເຮົາວ່າ ເອົາ ກວດນ້ຳຮັບພອນໝໍນັ້ນ ມັນຊິຕັ້ງໃຈຮັບພອນນຳເຮົາບໍ່? ບໍ່ຮູ້ເລື່ອງເດ້. ກິນູນຮູ້ບໍ່? ແມງໄມ້ຮູ້ບໍ່? ປູປາຮູ້ບໍ່? ແລ້ວ ບໍ່ຮູ້ເດ້ ບໍ່ໄດ້ເດ້ນີ້. ເຂົາກິນຫຍັງ ເຂົາກໍກິນອາຫານຂອງເຂົາ. ເທວະດາລະ ຄັນເຂົາຮູ້ຊາບອະນຸໂມທະນາ ເຂົາກໍຄ່ອນຂ້າງຈະຮູ້ໄດ້. ພົມກໍຄືກັນ. ສຸດທ້າຍກໍສໍ້ໄປສໍ້ໄປ ພະພຸດທະເຈົ້າເພິ່ນກໍບອກວ່າ ນອກຈາກຍາດທີ່ລ່ວງລັບຈາກໄປແລ້ວ ຢູ່ໃນພົບພູມທີ່ສົມຄວນໄດ້ທັນທີເຂົາໄດ້. ແລ້ວອີກຢ່າງໜຶ່ງ ຂອງທີ່ທຳບຸນເປັນບຸນບໍ່? ຂ້າເຂົາມາບໍ່? ລັກມາບໍ່? ຄົດໂກງມາບໍ່? ໃນຂະນະທີ່ໃຫ້ ກ່ອນໃຫ້ ຫຼັງໃຫ້ ເຈົ້າມີຄວາມຍິນດີ ເຈົ້າມີສັດທາ ມີຄວາມພູມໃຈຈິງບໍ່? ພຸ້ນເດ້. ແລ້ວຜູ້ຮັບທານເຈົ້າເປັນໃຜ? ມີສີນບໍ່? ມີທຳບໍ່? ເພິ່ນກໍຈັ່ງໄລ່ມາຕັ້ງແຕ່ສັດເດຍລະສານ. ອາດຕະມາເທດດຸໆ ໂຍມຟັງໃນວິທະຍຸກໍຊິໄດ້ຍິນ. ມັນໄດ້ບຸນຢູ່ດອກ. ສ່ຳແມ່ຄົວນີ້ ຊຸມແມ່ຄົວນີ້ ລ້າງຖ້ວຍລ້າງຊາມ ກ່ອນຊິເທນ້ຳລ້າງຖ້ວຍລ້າງຊາມລ້າງໝໍ້ ລົງໃນດິນ ລົງຂີ້ສີກ. ແມ່ອອກຕັ້ງໃຈວ່າ ສາທຸເດີ ນ້ຳລ້າງຖ້ວຍລ້າງຊາມນີ້ ມັນມີລົດຊາດອາຫານປົນໄປກັບນ້ຳຊຶມລົງໄປໃນດິນ ໃຫ້ພວກສັດຢູ່ໃນດິນ ພວກໄສ້ເດືອນຕ່າງໆ ໃຫ້ມັນກິນ ໄດ້ຢູ່ໄດ້ກິນ ກິນແລ້ວໃຫ້ມັນມີຄວາມສຸກກາຍສຸກໃຈ. ສ່ຳນີ້ກໍໄດ້ບຸນນັບປະມານບໍ່ໄດ້ ນັບປະມານບໍ່ໄດ້ ໄດ້ບຸນຫຼາຍ. ກໍໄລ່ຂຶ້ນມາຈາກສັດເດຍລະສານ 100 ເທື່ອ 1000 ເທື່ອ ບໍ່ໄດ້ບຸນຫຼາຍທໍ່ກັບໃຫ້ຄົນຜູ້ບໍ່ມີສີນ ຂີ້ເຫຼົ້າເມົາຢາ ຂີ້ລັກຂີ້ປຸ້ນ ຕີຫົວໝາດ່າແມ່ຄົນ ໄດ້ຫຼາຍກວ່າໃຫ້ກັບສັດເດຍລະສານຈັ່ງຊັ້ນ 100 ເທື່ອ 1000 ເທື່ອ. ໃຫ້ຄົນຂີ້ເມົາບໍ່ມີສີນບໍ່ມີທຳ 100 ເທື່ອ 1000 ເທື່ອ ບໍ່ໄດ້ບຸນຫຼາຍທໍ່ກັບໃຫ້ຜູ້ມີສີນຫ້າເທື່ອດຽວ. ເຫັນບໍ່ບາດນີ້ ເປັນໝາກເປັນຜົນແລ້ວເດ້. ໃຫ້ກັບຄົນມີສີນຫ້າ 100 ເທື່ອ 1000 ເທື່ອ ບໍ່ໄດ້ບຸນຫຼາຍທໍ່ກັບໃຫ້ຄົນມີສີນແປດ. ແມ່ຂາວ ພໍ່ຂາວ ແມ່ຊີ ເທື່ອດຽວ. ໃຫ້ຜູ້ມີສິນ 800 ເທື່ອ 1000 ເທື່ອ ບໍ່ໄດ້ບຸນຫຼາຍເທົ່າກັບໃຫ້ເນນຜູ້ມີສິນ 10 ເທື່ອດຽວ. ໃຫ້ເນນມີສິນ 10 100 ເທື່ອ 1000 ເທື່ອ ບໍ່ໄດ້ບຸນຫຼາຍເທົ່າກັບໃຫ້ພະຜູ້ມີສິນ 227 ເທື່ອດຽວ. ໃຫ້ພະຜູ້ມີສິນ 227 100 ເທື່ອ 1000 ເທື່ອ ບໍ່ໄດ້ບຸນຫຼາຍເທົ່າກັບໃຫ້ນັກບວດນອກສາສະໜາທີ່ເຂົາຂົ່ມກິເລດໄດ້. ໃຫ້ນັກບວດນອກສາສະໜາ 100 ເທື່ອ 1000 ເທື່ອ ທີ່ເຂົາຂົ່ມກິເລດ ຂົ່ມລາຄະໄດ້ ບໍ່ໄດ້ບຸນຫຼາຍເທົ່າກັບໃຫ້ພໍ່ອອກແມ່ອອກເຮົາ ຜູ້ມີສິນຫ້າກໍຕາມ ສິນແປດກໍຕາມ ທີ່ບຳເພັນປະພຶດປະຕິບັດຫວັງເປັນພະໂສດາບັນເທື່ອດຽວ. ໄລ່ບາດນີ້ຈາກໂສດາປັດຕິມັກໄປສູ່ໂສດາປັດຕິຜົນ, ສະກິທາຄາມິມັກໄປສູ່ສະກິທາຄາມິຜົນ, ສະກິທາຄາມິຜົນໄປສູ່ອະນາຄາມິມັກ ອະນາຄາມິຜົນ, ຈາກອະນາຄາມິມັກ ອະນາຄາມິຜົນ 100 ເທື່ອ 1000 ເທື່ອ ກໍບໍ່ໄດ້ບຸນຫຼາຍເທົ່າກັບໃຫ້ອະລະຫັນຕະມັກ ຄືຜູ້ປະຕິບັດເພື່ອເປັນພະອະລະຫັນເທື່ອດຽວ. ອະລະຫັນຕະມັກ 100 ເທື່ອ 1000 ເທື່ອ ກໍບໍ່ໄດ້ບຸນຫຼາຍເທົ່າກັບໃຫ້ອະລະຫັນຕະຜົນ ຄືຜູ້ສຳເລັດອະລະຫັນແລ້ວເທື່ອດຽວ. ໃຫ້ພະອະລະຫັນ 100 ເທື່ອ 1000 ເທື່ອ ກໍບໍ່ໄດ້ບຸນຫຼາຍເທົ່າກັບໃຫ້ພະປັດເຈກະພຸດທະເຈົ້າເທື່ອດຽວ. ພະປັດເຈກະພຸດທະເຈົ້າຕັດສະຮູ້ຄືພະພຸດທະເຈົ້າ ເກັ່ງຄືກັນໝົດ, ຜິດຢ່າງດຽວຄືສອນບໍ່ເປັນ. ຕັດສະຮູ້ເອງໂດຍຊອບ, ບາງຄັ້ງບາງຄາວນີ້ຢູ່ນຳກັນເປັນພັນເປັນໝື່ນເດ້ໂຍມ, ແຕ່ວ່າສອນບໍ່ໄດ້, ຕັ້ງສາສະໜາບໍ່ໄດ້, ບໍ່ໄດ້ສ້າງບໍລິວານມາ. ໃຫ້ກັບພະປັດເຈກະພຸດທະເຈົ້າ 100 ເທື່ອ 1000 ເທື່ອ ບໍ່ໄດ້ບຸນຫຼາຍເທົ່າກັບໃຫ້ພະສຳມາສຳພຸດທະເຈົ້າເທື່ອດຽວ. ພະສຳມາສຳພຸດທະເຈົ້າກໍຄືພະພຸດທະເຈົ້າເຮົານີ້ລະ, ເຈົ້າຊາຍສິດທັດຖະມາເປັນພະພຸດທະເຈົ້ານີ້, ນີ້ເພິ່ນສອນຄົນຕັ້ງສາສະໜາໄດ້. ໃຫ້ພະສຳມາສຳພຸດທະເຈົ້າ 100 ເທື່ອ 1000 ເທື່ອ ບໍ່ໄດ້ບຸນຫຼາຍເທົ່າກັບໃຫ້ສົງ, ໃຫ້ຄະນະສົງທີ່ມີພະພຸດທະເຈົ້າເປັນປະທານ. ເຫັນບໍ່? ໃຫ້ສົງທີ່ມີພະພຸດທະເຈົ້າເປັນປະທານ 100 ເທື່ອ 1000 ເທື່ອ ກໍບໍ່ໄດ້ບຸນຫຼາຍເທົ່າກັບສ້າງວິຫານເທື່ອໜຶ່ງ. ສ້າງວິຫານ 100 ຫຼັງ 1000 ຫຼັງ ຖວາຍພະພຸດທະເຈົ້າ ກໍບໍ່ໄດ້ບຸນຫຼາຍເທົ່າກັບໃຫ້ທຳມະ, ສອນທຳມະ. ເຫັນບໍ່? ນີ້ອາດຕະມາໄດ້ບຸນຫຼາຍຢູ່ເດ. ທີ່ອາດຕະມາບໍ່ຕາຍນີ້ ມັນກໍຍ້ອນບຸນຕົວນີ້ເດ້. ໃຫ້ທຳມະເປັນທານ ຊະນະການໃຫ້ທັງປວງ. ອາດຕະມາກຳລັງເວົ້າທຳມະ ບອກທຳມະ ໃຫ້ທຳມະ ແລ້ວເຈົ້າພາບເປັນຜູ້ນິມົນມາ. ເຈົ້າພາບຕິດຕໍ່ບໍ່ໄດ້ ບອກໂຍມແມ່ອອກທອງສຸກ ນິມົນອາຈານແດ່. ໂຍມແມ່ອອກທອງສຸກກໍໄດ້ບຸນຕົງນີ້ນຳ ບາດນີ້. ເຫັນບໍ່? ຄັນບໍ່ເຈົ້າພາບບໍ່ສະເໜີ ບໍ່ຢາກມີແນວນີ້ ພີ່ນ້ອງກໍບໍ່ໄດ້ຟັງທຳ. ໃນຂະນະທີ່ຟັງທຳຢູ່ນີ້ ພະເພິ່ນບັນທຶກສຽງພ້ອມ ເກັບໄປເປີດວິທະຍຸ ຫຼືດີບໍ່ດີ ເພິ່ນກຳລັງຖ່າຍທອດສົດຢູ່ດຽວນີ້. ຈັງຫວັດອຸບົນ ອຳເພີສຳໂລງ ອຳເພີວາລິນ ອຳເພີເຄື່ອງໃນ ຟັງນຳເຮົາ. ຍະໂສທອນ ມະຫາຊະນະໄຊ ຄຳເຂື່ອນແກ້ວ ຄໍ້ວັງ ຟັງນຳເຮົາ. ສຸລິນ ໂນນນາລາຍ ສຳໂລງທາບ ສັງຂະ ຟັງນຳເຮົາ. ເຫັນບໍ່? ຈາກເຈົ້າພາບນິມົນອາດຕະມາມາເວົ້ານີ້ ເພິ່ນໄດ້ຍິນນຳເຮົາໝົດ. ເຮົາຟັງກັນຢູ່ນີ້ປະມານ 100 ແຕ່ຟັງຢູ່ທາງບ້ານເປັນພັນບາດນີ້. ບຸນຊິເອົາສ່ຳໃດເຈົ້າ? ຖາມເບິ່ງຊິເອົາສ່ຳໃດ? ເຮັດຖືກເຮັດແມ່ນນີ້ ມັນເປັນແທ້ໆ ບຸນນີ້ ມັນຈັກເອົາໄປໃສເດ້ນີ້ ບໍ່ຕ້ອງລົງທຶນຫຼາຍຊ້ຳ. ເຫັນບໍ່? ທຳບຸນອຸທິດໃຫ້ ໂຍມເຮັດ ອຸທິດສົ່ງໄປຮອດໄປເຖິງ. ຊານຸໂສນີພາມເພິ່ນຖາມຈັ່ງຊີ້ລະ ພະພຸດທະເຈົ້າກໍອະທິບາຍ ຜູ້ຮັບທານ ວັດຖຸທານ ໃຈຜູ້ໃຫ້ ແລ້ວຜູ້ຈາກໄປຢູ່ໃສ? ຖາມໄປຖາມມາເພິ່ນກໍສໍ້ຈອກຫຼອກແຈກແຫຼກ ເພິ່ນຢາກເຂົ້າໃຈເນາະ. ພະພຸດທະເຈົ້າວ່າໄດ້ສະເພາະຍາດ ໄດ້ທັນທີ ຄືຍາດທີ່ເປັນປະລະທັດຕູປະຊີວີ. ຊານຸໂສນີພາມເພິ່ນກໍເລີຍຖາມສໍ້ເຂົ້າໄປອີກວ່າ ຂ້າແຕ່ພະອົງຜູ້ຈະເລີນ ຖ້າເກີດວ່າຍາດຂອງຂ້າພະອົງ ໄມ່ໄດ້ໄປເກີດເປັນປະລະທັດຕູປະຊີວີ ບຸນນີ້ຈະໄປໄຫນ? ພະພຸດທະເຈົ້າເພິ່ນກໍເລີຍວ່າ ແບບອາດຕະມາວ່າມານີ້ ຕັ້ງແຕ່ສັດນະລົກໄປ ເຂົາກໍລໍຄອຍບຸນ ຖ້າເຂົາຮັບຮູ້ຮັບຊາບ ອະນຸໂມທະນານຳເຂົາກໍໄດ້ ແລ້ວກໍໃຫ້ຈົ່ງເຂົ້າໃຈວ່າ ໃນວັດຕະສົງສານນີ້ ຈະໄມ່ວ່າງຈາກຍາດຂອງເທອທີ່ເປັນປະລັດຖະຕູປະຊີວີ ໝາຍຄວາມວ່າພໍ່ແມ່ພີ່ນ້ອງ ລູກເຕົ້າເຫຼົ່າຫຼານ ສາມີພັນລະຍາໃນອະດີດຕະຊາດ ຊາດກ່ອນໆ ພົບກ່ອນໆ ຜົວເຮົາ ເມຍເຮົາ ຍາດພີ່ນ້ອງ ພໍ່ແມ່ເຮົາ ທີ່ໄປເກີດເປັນປະລັດຖະຕູປະຊີວີ ຍັງມີຢູ່ ເພາະວ່າພໍ່ແມ່ເຮົາບໍ່ແມ່ນຜູ້ນີ້ຊາດນີ້ຢ່າງດຽວ. ຈັ່ງຊັ້ນໂຍມເຮັດບຸນມື້ນີ້ ສົ່ງໄປຮອດພໍ່ແມ່ໃນອະດີດ ສາມີພີ່ນ້ອງ ລູກເຕົ້າເຫຼົ່າຫຼານໃນອະດີດພ້ອມ. ແຕ່ມື້ນີ້ປາລົບໂຍມພໍ່ໃຫຍ່ທອງມາ ແມ່ໃຫຍ່ທີ ພໍ່ໃຫຍ່ທອງແດງນີ້ກໍເສຍຊີວິດໄປແລ້ວຄືກັນເນາະ. ແລ້ວກໍແມ່ໃຫຍ່ທອງໃບ ຜູ້ວາຍຊົນ ອໍ ໝາຍຄວາມວ່າລູກຫຼານເຮັດບຸນຫາເນາະ. ອາດຕະມາເຫັນໃນນີ້ກໍວ່າແມ່ນເປັນເຈົ້າພາບ ກໍຕ້ອງຂໍອະໄພ ກໍບໍ່ຜິດ ເພິ່ນກໍຮູ້ຈັກແລະເຂົ້າໃຈແລ້ວລະ. ຖືວ່າຍາດໂຍມເຮັດຖືກເຮັດແມ່ນເດ້. ອາດຕະມາກໍບໍ່ໃຫ້ຈົບພຽງສ່ຳນີ້. ຜູ້ໄປທຳມາຫາກິນກຸງເທບກຸງໄທ ແມ່ນເຮົາບໍ່ໄດ້ໃສ່ບາດ ບໍ່ໄດ້ທຳບຸນກ່ອນຫຼັບກ່ອນນອນ ໄຫວ້ພະ ນັ່ງສະມາທິເດີ. ແມ່ນບໍ່? ໄປກຸງເທບຈັກຄົນນີ້ ແມ່ນບໍ່? ເບິ່ງທ່າທາງມາແຕ່ກຸງເທບແນ່ໆ. ຜູ້ຢູ່ບ້ານໃສ່ບາດ ຄັນມື້ໃດມັນຍາກກໍໃສ່ບາດໜ້າເຮືອນ ຄັນມື້ໃດມັນພໍໄປໄດ້ກໍໄປຈັງຫັນ ຈັ່ງຊີ້ນະ. ກ່ອນຫຼັບກ່ອນນອນກໍໄຫວ້ພະ ກາບພະກ່ອນຫຼັບກ່ອນນອນ ເວົ້າຈາກັນດີໆເດ້. ເວົ້າຈາດີໆ ຢູ່ໃນບ້ານໃນເຮືອນໃຫ້ມັນເປັນສິລິມົງຄົນ. ເທວະດາເຝົ້າບ້ານເຝົ້າເມືອງ ເຝົ້າເຮືອນເຝົ້າຊານ ເຝົ້າທີ່ເຝົ້າທາງ ເຮົາເອີ້ນວ່າພູມບ້ານ ພູມເຮືອນ. ເພິ່ນໄດ້ຍິນເຮົາເວົ້າກັນດີໆ ເວົ້າກັນມ່ວນໆ ເທວະດາກໍດີໃຈ. ອາດຊິເປັນພໍ່ເຮົາ ປູ່ເຮົາ ຍ່າເຮົາ ແຕ່ອະດີດກໍໄດ້ ເຫັນເຮົາເວົ້າດີຈາກັນດີ ເພິ່ນກໍຢາກໄດ້ບຸນນຳ. ເປັນຈັ່ງໃດ? ຮັກສາບ້ານຮັກສາເຮືອນ ເຮັດນາບໍ່ພໍໄດ້ກໍໄດ້. ມື້ນີ້ມີໂຍມຜູ້ໜຶ່ງໂທລະສັບມາຄຸຍກັບອາດຕະມາ. ໂອ້ຍ ຫຼວງພໍ່ ເພິ່ນວ່າ ໂຍມກໍງຶດຢູ່ ເຮັດນາ ຫວ່ານເຂົ້າລົງໄປແລກໆ ເຂົ້າກຳລັງງອກ ບໍ່ທັນໄດ້ພໍຄືບຈ້ອຍ ນ້ຳຖ້ວມ. ຫວ່ານແລກໆ ນ້ຳຖ້ວມ ບັດນ້ຳບົກໄປກໍແລ້ງ ບັດແຫ້ງ ແຫ້ງ ໄໝ້ພ້ອມ ຈັກຊິຕາຍຊິຫຍັງ. ບັດຝົນມາໃໝ່ກໍບໍ່ຄ່ອຍໄດ້ໄປເບິ່ງ ບັດໄປເຫັນບັດນີ້ ໃບກໍບໍ່ເຫັນ ມີແຕ່ຮວງ ເພິ່ນວ່າ. ໂອ້ຍ ອັນນີ້ຈັກແມ່ນບຸນ ເວົ້າກັບຜົວ ຈັກແມ່ນບຸນເຮົາເນາະ ເຖົ້າເນາະ ເພາະວ່າເພິ່ນກໍເຮັດແຕ່ບຸນອີ່ຫຼີ. ນີ້ຈັ່ງແມ່ນບຸນອີ່ຫຼີ ລູກກໍຮູ້ຈັກຄວາມ ຜົວກໍຮູ້ຈັກຄວາມກວ່າເທວະດາພຸ້ນ ເພິ່ນວ່າ. ອັນນີ້ຄືບຸນເດ້. ຈັ່ງວ່າເຫັນພີ່ເຫັນນ້ອງ ລູກເຕົ້າເຫຼົ່າຫຼານ ເດັກເລັກເດັກນ້ອຍ ເອົ້າ ໄປຍ່ຽວຈັກເທື່ອ ມັນຫຼົບມານັ່ງຢູ່ຄືເກົ່ານີ້ ເອົ້າ ແລ່ນອອກໄປຈັກເທື່ອ ມັນຫຼົບມານັ່ງຄືເກົ່ານີ້. ຄັນບຸນບໍ່ຫຼາຍ ມັນນອນປະຫງ່ອງ ຊວນອ້າຍໜີໄປນອນແລ້ວ ໄປເບິ່ງໂທລະທັດແລ້ວ. ນີ້ຄືບຸນຫຼາຍເດີ. ພາກັນລ້ຽງລູກ ເອົາສິນເອົາທຳລ້ຽງ ຝາກໂຍມຈັກໜ່ອຍ. ຍາກກໍອົດເອົາ ລຳບາກກໍອົດເອົາ ອົດເວົ້າດີ ອົດຄິດດີ ອົດທຳດີກັບພີ່ກັບນ້ອງ ກັບບ້ານກັບເມືອງ. ໄປຢູ່ໃສກໍຢ່າສ້າງບັນຫາ. ຄັນເຮົາເປັນຄົນມີສິນມີທຳ ອົດກັ້ນຈັກໜ່ອຍ ຄວາມຮັກຄວາມເມດຕາກໍເກີດ. ແຜ່ເມດຕາດຸໆເດ້. ຫວັງວ່າໃນໃຈນີ້ ຕັ້ງຄວາມຮູ້ສຶກໃນໃຈວ່າ ທຸກຄົນຄືພີ່ຄືນ້ອງ ແລ້ວກໍແມ່ນອີ່ຫຼີຊ້ຳ. ຢ່າງເວົ້າແຕ່ຕອນຕົ້ນ ພະພຸດທະເຈົ້າເວົ້າຊ້ຳເດ້ວ່າ ໃນວັດຕະສົງສານນີ້ ໄມ່ມີໃຄເລີຍທີ່ໄມ່ເຄີຍເປັນພໍ່ເປັນແມ່ ເປັນພີ່ເປັນນ້ອງ ເປັນຍາດຮ່ວມສາຍໂລຫິດ ເປັນສາມີພັນລະຍາກັນມາກ່ອນ. ທຸກຄົນນັ່ງຢູ່ນີ້ແມ່ນໝົດ. ຈັ່ງຊັ້ນຊິຄຽດໃຫ້ກັນເຮັດຫຍັງ? ຊິຊັງກັນເຮັດຫຍັງ? ເອົາລັດເອົາປຽບກັນເຮັດຫຍັງ? ອີກບໍ່ດົນກໍຊິໄປໃຜໄປມັນແລ້ວ. ຈັ່ງຊັ້ນເວລາຢູ່ນຳກັນນີ້ ເອົາບຸນນຳກັນຕິລະ. ເວົ້າດີນຳເຂົາກໍໄດ້ບຸນແລ້ວ, ຄິດດີຕໍ່ເຂົາກໍໄດ້ບຸນແລ້ວ, ເຮັດດີທຳດີຕໍ່ເຂົາກໍໄດ້ບຸນແລ້ວ. ເອົາບຸນນຳກັນ. ຢ່າງອາດຕະມາເວົ້າມັນບໍ່ຈົບວ່າຊັ້ນ, ເຮັດດີກັບພໍ່ກັບແມ່. ພໍ່ແມ່ມີຜູ້ດຽວໃນປັດຈຸບັນ, ຄັນເພິ່ນຕາຍໜີຈາກແລ້ວ ຢາກເຮັດດີນຳເພິ່ນກໍບໍ່ໄດ້ເຮັດ, ຢາກເວົ້າດີນຳເພິ່ນກໍບໍ່ໄດ້ເວົ້າ, ຢາກຫາເຂົ້າແຊບໆໃຫ້ເພິ່ນກິນກໍບໍ່ໄດ້. ຈັ່ງຊັ້ນຢາກໃຫ້ເພິ່ນກິນຫຍັງກໍຫາໃຫ້ເພິ່ນກິນຊະ, ຢ່າສະໄປຈຸດທຽນຊະກ່ອນຈັ່ງເອີ້ນກິນເດ້, ບໍ່ໄດ້ກິນເດ້ນັ້ນ. ຢາກເວົ້າດີໆນຳເພິ່ນກໍເວົ້າຕອນເພິ່ນໄດ້ຍິນ, ຢ່າສະຈຸດທູບເພິ່ນ ອີ່ແມ່ເອີຍ ຟັງເທດເດີ ຜີບ້າແນວນັ້ນ ບໍ່ທັນ. ຄິດວ່າເພິ່ນເຊັດຂີ້ເຮົາຈັກເທື່ອ ຈຳບໍ່ໄດ້. ມື້ນີ້ຖາມໂຍມວ່າ ຜູ້ໃດທັນເຊັດຂີ້ໃຫ້ພໍ່ໃຫ້ແມ່ແດ່? ແລ້ວ ເພິ່ນອາບນ້ຳເຊັດເນື້ອເຊັດໂຕໃຫ້ເຮົາຈັກເທື່ອ? ຖາມໂຍມວ່າເຊັດໃຫ້ເພິ່ນຈັກເທື່ອ? ແລ້ວຄືກັນ. ປ້ອນເຂົ້າປ້ອນນ້ຳເພິ່ນປ້ອນເຮົາຈັກເທື່ອ? ຢຽດຂາຊອຍລອຍ ເອົາລູກຢຽດຂາໄປນຳແມ່. ລູກນີ້ຂາແຂງນີ້ເນາະ, ຕີນຢູ່ກັບຕີນແມ່ ແຕ່ວ່າຫົວໜູນເຂົ່າ ຫຍ້ຳເຂົ້າ ປົນກັບກ້ວຍ ໝົກໃບຕອງເຍົາ ຈຳໄດ້ຢູ່ບໍ່ໂຍມ? ຫາງຊ້ອນຕ້ອຍປັບໃສ່ປາກ ຕ້ອຍສີ່ເທື່ອຫ້າເທື່ອກໍບໍ່ທັນໝົດອັນນ້ອຍໆນັ້ນ. ໝົດເຂົ້າໝົກໝົດ ເອົາມືຈຸ່ມນ້ຳຢົດປອກ ປ້ອນບໍ່ທັນແລ້ວ ຂີ້ພວດໃສ່ຂາ. ຄຽດກໍບໍ່ຄຽດ ຈົ່ມກໍບໍ່ຈົ່ມ ເສີຍ. ເຫັນບໍ່? ບັດນີ້ມີຜູ້ໃດທັນໄດ້ເຮັດແດ່? ອາດຕະມາກໍບໍ່ທັນໄດ້ເຮັດຄືກັນ. ເຮົາຊິເປັນໜີ້ບຸນຄຸນເພິ່ນສ່ຳໃດ? ຈັ່ງຊັ້ນເພິ່ນຈາກໄປແລ້ວ ແນວຢາກເຫັນ ແນວຢາກຮູ້ ສົມມຸດວ່າຈິດວິນຍານເພິ່ນລ່ອງລອຍຮູ້ເຫັນເຮົາຢູ່ນີ້ ຢາກເຫັນລູກຮັກກັນ ຢາກເຫັນຫຼານຮັກກັນ ທຸກຍາກກໍຊ່ອຍເຫຼືອແບ່ງປັນ ຄືພີ່ຄືນ້ອງ. ຢ່າສະເຮັດຄືບາງຊຸມເດ້ ບາງຊຸມນີ້ຈູງແຂນກັນຂຶ້ນໂລງຂຶ້ນສານ ຈະແມ່ນເພິ່ນເກັ່ງຫຼາຍ ນ້ອງກັບອ້າຍຟ້ອງກັນບໍ່ແລ້ວ ໂອ້ຍ ຈະແມ່ນຜີພໍ່ແມ່ຊິແມ່ນທຸກຫຼາຍຈັ່ງວ່າ. ເຮົາບໍ່ເອົາ ບໍ່ເອົາແນວນັ້ນເດີ. ມື້ນີ້ສົມຄວນແກ່ການເວລາ ໃຊ້ເວລາມາຊົ່ວໂມງເກືອບເຄິ່ງນະໂຍມ 25 ນາທີ 26 ນາທີ ກໍເຫັນວ່າສົມຄວນແກ່ການເວລາ. ຂໍອະນຸໂມທະນາສາທຸທຸກຄົນທຸກທ່ານເນາະ ເຈົ້າພາບ ບໍ່ອ່ານກໍໄດ້ດອກ ຖືວ່າທຸກຄົນຄືເຈົ້າພາບໝົດ. ມື້ນີ້ເຮົາຕັ້ງໃຈອຸທິດບຸນກຸສົນທີ່ເກີດທີ່ມີ ສົ່ງໄປເຖິງດວງຈິດວິນຍານຂອງໂຍມພໍ່ໃຫຍ່ທອງມາ ແມ່ໃຫຍ່ທີ ບຸນຊາລີ ໂຍມພໍ່ອອກທອງແດງ ໂຍມແມ່ອອກທອງໃບ ສາສັງ ແລ້ວກະປູ່ຍ່າຕາຍາຍ ຍາຕິໂກໂຫຕິກາ ທີ່ລ່ວງລັບຈາກໄປແລ້ວ ຕັ້ງແຕ່ຊາດໃດພົບໃດເວລາໃດກໍແລ້ວແຕ່ ມື້ນີ້ເຮົາໄດ້ຕັ້ງໃຈອຸທິດບຸນກຸສົນສົ່ງໄປເຖິງ. ທ້າຍທີ່ສຸດ ກໍຂໍອາລາທະນາອ້າງອີງເອົາອຳນາດແຫ່ງຄຸນພະສີລັດຕະນະໄຕ ຄຸນຂອງພະພຸດທະເຈົ້າ ພະທຳ ພະສົງ ແລະ ອຳນາດແຫ່ງບຸນກຸສົນ ຄຸນງາມຄວາມດີທີ່ມີທັງໝົດທັງມວນ ທີ່ຍາດໂຍມທັງຫຼາຍໄດ້ສ້າງໄດ້ທຳນີ້ ສົ່ງໄປເຖິງດວງຈິດວິນຍານຂອງໂຍມພໍ່ໃຫຍ່ທອງມາ ແມ່ໃຫຍ່ທີ ບຸນຊາລີ ໂຍມພໍ່ໃຫຍ່ທອງແດງ ໂຍມແມ່ໃຫຍ່ທອງໃບ ສາສັງ ໃຫ້ໄດ້ຮັບຮູ້ຮັບຊາບ. ຖ້າສາມາດຮັບຮູ້ຮັບຊາບໄດ້ດ້ວຍຕົນເອງ ກໍຈົ່ງອະນຸໂມທະນາສາທຸຮັບເອົາ. ຫາກບໍ່ສາມາດຈະຮູ້ໄດ້ດ້ວຍຕົນເອງ ກໍຂໍຝາກຂ່າວບຸນຂ່າວກຸສົນ ທີ່ລູກເຕົ້າເຫຼົ່າຫຼານຍາດພີ່ນ້ອງໄດ້ສ້າງໄດ້ທຳທັງໝົດ ບໍ່ວ່າຊິເປັນການໃຫ້ທານ ການຮັກສາສິນ ຈະເລີນພາວະນາ ຟັງເທດຟັງທຳ ອ່ອນນ້ອມຖ່ອມຕົນ ຂົນຂວາຍທີ່ຊອບ ຂົນຂວາຍໃນສິ່ງທີ່ຊອບ ອຸທິດສ່ວນບຸນ ອະນຸໂມທະນາບຸນ ທຳຄວາມເຫັນໃຫ້ຖືກຕ້ອງຖືກຕົງນີ້ ຝາກໄປກັບເຫຼົ່າເທບເທວະດາ ພະນາງທໍລະນີຜູ້ມີຍານວິຖີອັນເປັນທິບ ຈົ່ງນຳຂ່າວບຸນຂ່າວກຸສົນສ່ວນນີ້ໄປແຈ້ງແກ່ດວງຈິດວິນຍານ ຂອງໂຍມພໍ່ໃຫຍ່ທອງມາ, ແມ່ໃຫຍ່ທີ ບຸນຊາລີ, ພໍ່ໃຫຍ່ທອງແດງ, ແມ່ອອກທອງໃບ ສາສັງ ໃຫ້ໄດ້ຮັບຮູ້ຮັບຊາບ, ຮັບຊາບແລ້ວຈົ່ງອະນຸໂມທະນາສາທຸຮັບເອົາ. ຫາກວ່າມີຄວາມທຸກ ກໍຂໍບຸນກຸສົນສ່ວນນີ້ຖ່າຍຖອນໃຫ້ໄດ້ພົ້ນໄປຈາກຄວາມທຸກ. ຫາກວ່າມີຄວາມສຸກດີຢູ່ແລ້ວ ກໍຂໍບຸນກຸສົນສ່ວນນີ້ຈົ່ງສົ່ງເສີມໃຫ້ໄດ້ມີຄວາມສຸກຍິ່ງໆຂຶ້ນໄປ. ສຸດທ້າຍ ກໍຂໍໃຫ້ບຸນກຸສົນເຫຼົ່ານັ້ນຈົ່ງສະທ້ອນຍ້ອນກັບມາປົກປັກຮັກສາ ຄຸ້ມຄອງຍາດໂຍມສູ່ຜູ້ສູ່ຄົນ ໃຫ້ເປັນຜູ້ມີສຸຂະພາບກາຍ ສຸຂະພາບຈິດທີ່ແຂງແຮງ ອາຍຸໝັ້ນຂວັນຍືນ ມີຄວາມສຸກກາຍສຸກໃຈ ປາດຖະໜາສິ່ງໜຶ່ງປະການໃດ ຫາກເປັນໄປໂດຍຊອບປະກອບໂດຍທຳ ກໍຂໍໃຫ້ຄວາມຫວັງຄວາມປາດຖະໜານັ້ນຈົ່ງສຳເລັດທຸກໆປະການ ໂດຍທົ່ວກັນທຸກທ່ານທຸກຄົນເທີ້ນ. ອ້າວ ຈັ່ງໄປຟັງຢູ່ໝ່ອງມັນມີຂອງໃຫຍ່ເດີຍາຍເດີ ໄປໂນນກຸລົມເດີ. ແຈ້ງໃຫ້ຊາບ ປັດໄຈທີ່ຍາດໂຍມຖວາຍໃນມື້ນີ້ເດີ ອາດຕະມາຊິເອົາເມືອວັດ ສ່ວນໜຶ່ງຊິໄປຊື້ຂີ້ດິນ ໄດ້ຍິນຢູ່ເນາະ ເວົ້າໃນວິທະຍຸເນາະ ຊິຊື້ຂີ້ດິນເພື່ອໃຫ້ບຸນກັບໂຍມພໍ່ໃຫຍ່ແມ່ໃຫຍ່ນຳນີ້ລະ. ອີກສ່ວນໜຶ່ງອາດຕະມາຊິເອົາໄປທອດກະຖິນ ປີນີ້ອາດຕະມາເປັນເຈົ້າພາບທອດກະຖິນ ໄປທອດອຳເພີເສລະພູມ ຈັງຫວັດຮ້ອຍເອັດ ມື້ວັນທີ 25 ມີຜູ້ຊິໄປນຳບໍ່? ວັນທີ 25 ຫຼັງຈາກທອດທີ່ວັດໂນນກຸລົມແລ້ວ ດຽວຊິເວົ້າທາງວິທະຍຸດອກ. ຄັນມີຜູ້ຊິໄປນຳກໍບອກ ບໍ່ຕ້ອງບອກຊື່ກໍໄດ້ວ່າ ກຸ່ມຂ້ານ້ອຍມີຈັກຄົນ ຄັນຫຼາຍກໍຊິເໝົາລົດບັສແລ່ນລວຍໆ ເມົາກໍຖ້າຢູ່ນີ້ລະປາກທາງນີ້ ພາກັນໄປຖ້າຢູ່ຫັ້ນ ມາຈອດປັບກໍຂຶ້ນເລີຍ ຂາກັບກໍມາຈອດຫັ້ນ ກໍແລ້ວແຕ່ຊິມາບາດນີ້ ບໍ່ມາກໍຢູ່ຫັ້ນລະເດີ. ຟັງທາງວິທະຍຸ ພະເອົາບຸນຄັກໆ ຫາຢາກຖ້າໃຫ້ດົນກວ່ານີ້ ຫາກະລາມັນບໍ່ຍືນ ອາດຈະພາເຮັດບຸນເດີ. ເຮົາມື້ນີ້ເອົາປັດໄຈໄປກໍເພື່ອເຮັດບຸນຢ່າງວ່ານີ້ລະ. ເອົາ ເປັນຈັ່ງໃດ ເຮົາກໍຄິດອອກບໍ່? ຄ່ານ້ຳຄ່າໄຟ ມື່ນຂາລຸກບໍ່ໄດ້. ອໍ ເອົາ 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 ຜູ້ຕີຄ້ອງກໍໄດ້ບຸນໄດ້ຍາຍ ມຸງໜຶ່ງໄດ້ 10 ເປີເຊັນພຸ້ນເດ້. ເອົາ ອັນນີ້ຄ່ານ້ຳຄ່າໄຟ ກັບຄ່າວິທະຍຸນຳເນາະ. ຄັນບໍ່ມີຄ່າໄຟກໍບໍ່ໄດ້ຟັງເດ້. ຂອບມີຄ່າໄຟຈັ່ງໄດ້ຟັງວິທະຍຸເນາະ. ເອົາ ຕັ້ງໃຈ ບາດນີ້ຕຽມນ້ຳ ຕຽມນ້ຳທ່າໄວ້ກວດ. ມີນ້ຳທ່າໃສ່ນ້ຳທ່າ ບໍ່ມີນ້ຳທ່າກໍໃສ່ນ້ຳໃຈ. ປະນົມມື ເຮັດຈິດໃຈໃຫ້ໝັ້ນຄົງນິ່ງໆ ຈັກເຄິ່ງນາທີ. ຄິດຮອດພໍ່ໃຫຍ່ທອງມາ ແມ່ໃຫຍ່ທີ ພໍ່ໃຫຍ່ທອງແດງ ແມ່ໃຫຍ່ທອງໃບ ແລ້ວກໍຍາດໂຍມທີ່ມາຟັງທຳນີ້ລະ ເຮົາມີພໍ່ມີແມ່ ຢາກໃຫ້ຜູ້ໃດໄດ້ບຸນນຳກໍຕັ້ງຈິດເປັນສະມາທິ. ຄັນຍິ່ງຈິດເປັນສະມາທິໝັ້ນຄົງເທົ່າໃດ ພະລັງບຸນກໍຍິ່ງແຮງເທົ່ານັ້ນ ຫຼາຍໄປເທົ່ານັ້ນ. ຍະຖາ ວາລິວະຫາ ປູຣາ ປາລິປູເຣນຕິ ສາຄະລັງ ເອວະເມວະ ອິໂຕ ທິນນັງ ເປຕານັງ ອຸປະກັບປະຕິ. ອິດຊິຕັງ ປັດຖິຕັງ ຕຸມຫັງ ຂິບປະເມວະ ສະມິດຈະຕຸ ສັບເພ ປູເຣນຕຸ ສັງກັບປາ ຈັນໂທ ປັນນະລະໂສ ຍະຖາ ມະນິ ໂຊຕິລະໂສ ຍະຖາ ສັບພີຕິໂຍ ວິວັດຊັນຕຸ ສັບພະໂລໂຄ ວິນັດສະຕຸ ມາເຕ ພະວັດວັນຕະລາໂຍ ສຸຂີ ທີຄາຍຸໂກ ພະວະ ອະພິວາທະນະສີລິສສະ ນິດຈັງ ວຸດທາປະຈາຍິໂນ ຈັດຕາໂລ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ພະວະຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະພຸດທານຸພາເວນະ ສັບພະທຳມານຸພາເວນະ ສັບພະສັງຄານຸພາເວນະ ສະທາ ໂສດຖີ ພະວັນຕຸເຕ.